ມີເງິນແສນເງິນລ້ານກໍບໍ່ມີຄວາມໝາຍດອກ ຫາກຮ່າງກາຍບໍ່ແຂງແຮງເນາະ ຄືຄົນປ່ວຍມີນັ້ນແຫຼະ ເຮັດຫຍັງກໍບໍ່ໄດ້. ແລະ ອີກຄວາມໝາຍໜຶ່ງຄື ມີເງິນແສນເງິນລ້ານກໍບໍ່ມີຄວາມໝາຍ ຫາກໄມ່ນຳມາຊ່ວຍຜູ້ອື່ນ ໂດຍໄມ່ຫວັງສິ່ງໃດຕອບແທນ ບໍ່ມີ. ເງິນແສນເງິນລ້ານນັ້ນກັບກາຍເປັນກອງອາວຸດສັງຫານຕົວເອງຊ້ຳ ຄືຄົນລວຍໆຫຼາຍໆຄົນນັ້ນແຫຼະ. ຫຼາຍໆຄົນທຳຕົວເອງຈະເຂົ້າໄປຕີສະໜິດກັບຄົນລວຍ ຄົນມີເງິນ ເຂົ້າໃຈວ່າ ຄິດວ່າເຂົາຊິຊ່ອຍເຫຼືອເຈົ້າຂອງ ແລ້ວກໍເອົາໄປແຄ່ຍົກອ້າງອວດຕົນວ່າ ກູຮູ້ຈັກ ເຂົ້າໃຈບໍ່ລະ? ກູຮູ້ຈັກເຂົາດີ ກູສະໜິດເຂົາ ກໍຄືວ່າແຄ່ວ່າຊິໄປເອົາຊື່ສຽງເຂົາມາຂົ່ມໝູ່ກໍມີເດ້. ແລ້ວກໍມີແນວກິນອັນໃດດີໆ ຫຼືວ່າອັນໃດເປັນເຄື່ອງໃຊ້ຂອງສອຍດີໆແດ່ນີ້ ຢາກເອົາໄປໃຫ້ເຂົາເດ້. ແມ່ນບໍ່ລະ? ຫຼາຍຄົນເປັນຈັ່ງຊັ້ນເດ້. ຖ້າໄດ້ອັນນັ້ນອັນນີ້ເປັນຂອງປ່າຂອງແປກເນາະ ສົມມຸດໄດ້ບ່າງໂຕນຈັກໂຕໜຶ່ງມານີ້ ໂອ້ຍ ອັນຫົວໜ້າເຈົ້ານາຍ ເອົາໄປໃຫ້ເຂົາ ເຂົາກໍເອົາໄປເຮັດກິນດີໆນີ້ແຫຼະ ແລ້ວເພິ່ນກໍໄດ້ແຄ່ໄດ້ຄຸຍໄດ້ຮູ້ຈັກກັບເຂົາຊື່ໆເດ້ ສ່ຳນັ້ນກໍເອົາເດ້ຄົນເນາະ. ຫຼົງຄັກຫຼົງແນ່ ຫຼົງວ່າຄົນອື່ນຊິຊ່ອຍເຈົ້າຂອງເອງນະ ຫຼາຍແບບຫຼາຍຢ່າງ. ສົມມຸດວ່າເປັນຂອງ ບາດນີ້ຂອງເກົ່າ ຂອງເກົ່າໂບລານທີ່ໄດ້ມາແບບນັ້ນແບບນີ້ ໄດ້ເອົາໄປໃຫ້ເຂົາເດ້. ຢາກໄປທຳທ່າວ່າຮູ້ຈັກເຂົາ ເຂົາຊິຊ່ອຍຕົວເອງ. ບາດນີ້ຄົນບາງພວກບໍ່ເຂົ້າໃຈຫຍັງ ເກງໃຈຄົນຈັ່ງຊັ້ນອີ່ຫຼີເດ້ເນາະ. ບາງພວກກໍເປັນຊັ້ນອີ່ຫຼີເດ້. ນັ້ນແຫຼະ ກໍແປກປະຫຼາດຢູ່ ເພາະວ່າຫຍັງ ຄົນບໍ່ເຂົ້າໃຈຄວາມຈິງຂອງຊີວິດເຈົ້າຂອງເອງ ເພາະວ່າບໍ່ອາໄສຄຳສອນພະພຸດທະເຈົ້າ ບໍ່ອາໄສທຳມະມາເປັນເຄື່ອງປຽບ ມາເປັນເຄື່ອງທຽບ ເລີຍເກີດການຫວັງໃຫ້ຄົນມາຊ່ອຍຕົວເອງນີ້ ກໍເພິ່ງພາຜູ້ອື່ນ ແມ້ກະທັ່ງຊື່ສຽງກໍເອົາໄປອວດຂົ່ມຄົນອື່ນໄດ້ຄືກັນ ແລ້ວກໍຫວັງເພິ່ງພາສິ່ງສັກສິດທັງຫຼາຍ ຈັ່ງຊັ້ນແຫຼະ. ບາງພວກກໍອວດອ້າງວ່າຂອງດີ ອັນຂອງດີຂອງຂລັງ ເອົາໄປອວດເດ້. ຢ່າງໃນຕະກຸນນັ້ນອາດຈະມີຂອງດີຂອງຂລັງ ວ່າເຂົາເຈົ້າອາດຈະເປັນໂຈນ ຫຼືເປັນນັກເລງມາກ່ອນ ຕີລັນຟັນແທງບໍ່ເຂົ້າ ເຂົາເຈົ້າເປັນນັ້ນນີ້ເດ້ ກໍເອົາໄປອ້າງໄດ້ຄືກັນເນາະ. ແປກປະຫຼາດບໍ່ລະ? ຫາອ້າງເປັນຈັ່ງຊັ້ນ. ນັ້ນແຫຼະ ຫຼາຍແບບ ແຕ່ຄົນກໍເຊື່ອຈັ່ງຊັ້ນອີ່ຫຼີເດ້. ກໍແປກຢູ່ ຢາກເປັນ 99% ພຸ້ນລະເນາະ ຈັ່ງຊັ້ນແຫຼະ. ແລ້ວເອົາມາປຽບທຽບ ອັນຫຍັງ ຄົນຂະຫຍັນຢູ່ທີ່ໃນກໍລຳບາກເນາະ ຄົນຂະຫຍັນຢູ່ທີ່ໃນກໍລຳບາກເດ້ ຈັກວ່າ ແຕ່ວ່າຄົນດີແຕ່ປາກຢູ່ທີ່ໃນກໍສະບາຍ ແມ່ນບໍ່? ຄົນຂະຫຍັນຢູ່ທີ່ໃນກໍລຳບາກ ສ່ວນຄົນດີແຕ່ປາກຢູ່ທີ່ໃນກໍສະບາຍ. ຄົນເກງໃຈ ເຫັນໃນອັນນັ້ນດອກວ່າ ເຫັນໃນກາຕູນອັນເຂົາເຮັດນັ້ນແໝ ເລີຍຢາກຫົວ ໂອ້ ມັນກໍເຂົ້າໃຈເຮັດເນາະ. ແມ່ນອີ່ຫຼີເດ້ລະ ຄົນຂະຫຍັນຢູ່ທີ່ໃນກໍລຳບາກ. ມັນກໍເຂົ້າກັບຄົນຊຸມື້ນີ້ແຫຼະ ຄົນດີແຕ່ປາກຢູ່ທີ່ໃດກໍສະບາຍ ມັນດີແຕ່ປາກ ມັນບໍ່ເຮັດຫຍັງນາ. ແຕ່ວ່າຄົນຂະຫຍັນຢູ່ທີ່ໃນ ເຖິງແມ່ນວ່າຈະລຳບາກ ແຕ່ກໍບໍ່ໄດ້ທຸກຍາກອົດຢາກເລື່ອງອາຫານການຢູ່ການກິນ. ນັ້ນແຫຼະ ຄົນຂະຫຍັນຊ່ອຍເຫຼືອຕົວເອງໄດ້ຢູ່ແລ້ວ ບໍ່ໄດ້ຄິດວ່າຈະໄປເພິ່ງພາວ່າຄົນນັ້ນຄົນນີ້ຈະເອົາສິ່ງນັ້ນສິ່ງນີ້ມາໃຫ້ເລີຍ. ບໍ່ໄດ້ໄປຄິດວ່າຜູ້ນັ້ນຜູ້ນີ້ຊິມາຊ່ອຍ ເຮັດຂອງເຂົາເອງ. ລຳບາກ ແຕ່ເຂົາກໍພູມໃຈ ເຂົາຢູ່ໄດ້ໂດຍລຳພັງຕົວເຂົາເອງ. ຍິ່ງເປັນຄົນທີ່ມີພູມຈິດພູມທຳ ໄດ້ຍິນໄດ້ຟັງທຳພະພຸດທະເຈົ້າ ແລ້ວກໍປົດປ່ອຍຄວາມເຊື່ອທັງຫຼາຍອອກຈາກການເພິ່ງພາບຸກຄົນຜູ້ອື່ນ. ແຕ່ບຸກຄົນເຮົາກໍຍັງບໍ່ເພິ່ງພາໄປໃນທາງທີ່ວ່າໃຫ້ຄົນອື່ນມາເຮັດຫຍັງໃຫ້ເດ້. ຄືເຮົາເຮັດໃຫ້ບຸກຄົນຜູ້ອື່ນສາກ່ອນເດ້ ແມ່ນບໍ່ລະ? ແລະ ຕົນເປັນທີ່ເພິ່ງຂອງຕົນຂອງເຮົານີ້ ໃນຄວາມໝາຍຄືການໄດ້ຊ່ວຍເຫຼືອບຸກຄົນຜູ້ອື່ນ ໃຫ້ພົ້ນອອກຈາກທຸກ ທຸກທັງສອງແບບ. ທຸກທາງກາຍ ຄືບໍ່ມີທີ່ຢູ່ອາໄສອາຫານ ຫຼືແມ້ກະທັ່ງປ່ວຍ, ທຸກທາງໃຈ ກໍຄືຄວາມກັດກຸ້ມ ຫາທາງອອກໃຫ້ຊີວິດໄມ່ໄດ້ ແມ່ນບໍ່ລະ? ນີ້ຄືເຮົາເຮັດຢູ່ດຽວນີ້ນະ ຊ່ວຍເຫຼືອທັງກາຍ ຊ່ວຍເຫຼືອທັງໃຈ. ບາງຄົນສິ້ນຫວັງໝົດຫວັງໃນຊີວິດ ບໍ່ມີອາຊີບ ບໍ່ມີການງານ ມາຂໍຢູ່ ແຕ່ວ່າບໍ່ຢາກບວດ. ມາຢູ່ໄປແລ້ວກໍສອນງານໃຫ້ ຜູ້ນັ້ນຜູ້ນີ້ເຮັດ ສອນງານໃຫ້ເປັນ ມີອາຊີບຕິດໂຕໄດ້ບາດນີ້. ບໍ່ເຄີຍເຮັດງານເຮັດວຽກ ບັກພູມ ຍົກຕົວຢ່າງ ອັນເວົ້າກໍເລື່ອງຈິງໄປໂລດນີ້ ແມ່ນບໍ່ລະ? ບັກພູມມັນບວດໄດ້ຈັກມື້ເຈັດມື້ ມັນກໍບໍ່ໄດ້ຢາກບວດ ມັນມັກຜູ້ສາວ ບວດເນນ ບໍ່ແມ່ນບວດພະດອກ. ຖາມວ່າ ມຶງເຮັດຫຍັງເປັນຈັກຢ່າງບໍ່? ມຶງຊິເອົາໄປລ້ຽງຜູ້ສາວມຶງຫັ້ນນະ ຫາມຶງໄດ້ເມຍມາ ມຶງຊິເອົາຫຍັງໄປລ້ຽງລູກ? ເຮັດຫຍັງບໍ່ເປັນ. ສຶກ ໄປຝຶກງານນຳເຂົານະ ກໍເຂົາບັກໂກະບັກສົມຊາຍມື້ນີ້ແຫຼະ ຝຶກງານໃຫ້ ເຊື່ອມກໍເປັນ ຄົນປູນກໍເປັນ. ເອົ້າ ບໍ່ແມ່ນເປັນຕາກິນ ຕາກີ້ນັ້ນແຫຼະ ແມ່ມັນກໍເອົາແຕ່ ມີລູກຜູ້ດຽວ ແມ່ກໍເອົາໃຈໄປເລີຍ ບໍ່ກ້າໃສ່ລູກເນາະ ຢ້ານແຕ່ລູກລຳບາກ. ບໍ່ຝຶກງານໃຫ້ລຳບາກກວ່າເກົ່າແລ້ວ ແມ່ນບໍ່ຊັ້ນ? ໄດ້ຝຶກງານໃຫ້ ຂັບລົດກໍເປັນ ເຊື່ອມກໍເປັນ ຄົນປູນກໍເປັນ ກໍ່ປູນກໍເປັນ ໃຊ້ລູກໝູ ໃຊ້ເຄື່ອງຕັດຫຍ້າຕັດຫຍ້າ ເລີຍເປັນເບິດທຸກຢ່າງ. ເປັນແລ້ວເຂົາກໍເອົາໄປເຮັດງານນຳ ແມ່ນບໍ່ລະ? ບໍ່ແມ່ນອັນບັກໂນດຕົວະ ເອີ້ນໄປເຮັດງານນຳແດ່ ຖ້າເປັນງານແລ້ວ ເຂົາກໍເອົາໄປ. ນັ້ນແຫຼະ ອາຊີບ ອາຊີບຄືຫາລ້ຽງປາກລ້ຽງທ້ອງເຈົ້າຂອງໃຫ້ມັນໄດ້ສາກ່ອນ. ຖ້າເຮັດຫຍັງບໍ່ທັນໄດ້ເປັນ ມຶງຊິໄປຂໍໃຜ? ເນາະ ນີ້ແຫຼະ ຈັ່ງວ່າຊ່ອຍເຫຼືອໄປໃນທາງອາຊີບການງານກໍຊ່ອຍໄປ ຝຶກງານໃຫ້. ເຂົາບໍ່ໄດ້ໃຫ້ຝຶກຫັດງ່າຍໆເດ້ ລົດກໍເລີຍເນາະ ເຮົາໃຫ້ຝຶກໄປເບິດຊຸແນວໂລດ. ເອົາ ຫັດເຊື່ອມ ຫັດເຊື່ອມ ຫັດຕໍ່ປະປາດູ ເກີດມາບໍ່ເຄີຍເຮັດຫຍັງໃຫ້ເປັນ ນັ້ນແຫຼະຊ່ອຍເຫຼືອ ຈັ່ງຊັ້ນແຫຼະ. ອາຊີບການງານ ເຈັບໄຂ້ໄດ້ປ່ວຍ ເຮົາກໍເບິ່ງກັນໄປນີ້ແຫຼະນະ. ຈັ່ງວ່າເຮົາສ້າງສາງນີ້ເປັນສະຖານທີ່ສ້າງພູມຈິດພູມທຳກໍວ່າ ເປັນທີ່ເພິ່ງຂອງສັບພະສັດ ຜູ້ເດີນທາງໄກກໍວ່າ ເດີນທາງມາແຕ່ໄກເດ້ພວກເຈົ້າກໍເລີຍເນາະ. ເອົາ ພວກເຈົ້າລະລຶກເຖິງອະດີດດູ ເກີດມາຈັກພົບຈັກຊາດແລ້ວນີ້ ເອົາ ຖ້າລະລຶກເຖິງໄດ້ເນາະ. ຂະໜາດພະພຸດທະເຈົ້າເຮົາ ເພິ່ນລະລຶກອະດີດຄືນຫຼັງ ຈົນວ່າຫາຕົ້ນໄມ່ໄດ້ ເພິ່ນເລີກເລີຍເນາະ. ລະລຶກໄປ ລະລຶກໄປ 100 ອະສົງໄຂ 180 ອະສົງໄຂ ຍັງມີອີກຫຼືໄມ່? ຍັງມີອີກຢູ່ ເລີກ. ອະດີດເປັນສິ່ງທີ່ຜ່ານມາແລ້ວ ໄມ່ຄວນຄຳນຶງຄາດເຖິງອະນາຄົດທີ່ຍັງໄມ່ເກີດ. ບໍ່ມີຜູ້ໃດຄາດຄະເນດົນເດົາໄດ້. ສະນັ້ນ ຈົ່ງທຳປັດຈຸບັນໃຫ້ດີທີ່ສຸດເຖີ. ນີ້ ເພິ່ນລົງມານີ້ເລີຍ. ນັ້ນແຫຼະ ລົງມານີ້ ເອີ້ນວ່າຄົນເດີນທາງໄກ. ພວກເຮົານີ້ເດີນທາງມາໄກຄັກແລ້ວລະ. ເອົາ ແຕ່ຮູ້ຈັກຕົ້ນເຈົ້າຂອງວ່າເກີດເລີ່ມຕົ້ນແລກຢູ່ໃສ ຫາບໍ່ໄດ້ເດ້. ເພາະມັນເປັນວັດຕະຈັກ ແປວ່າໝູນ ແປວ່າວົນ ດຸດດັ່ງລໍ້ກວຽນ. ລໍ້ກວຽນມາຮູ້ແລ້ວ ມັນກໍລໍ້ກົມໆນີ້ ເຈົ້າກໍໝູນຢູ່ໃນລໍ້ກວຽນ ແຕ່ວ່າຫົນທາງຂອງລໍ້ກວຽນ ຈັກມັນຊິໄປໃສເນາະ. ວ່າໃຫ້ທຸກຄົນນັ້ນນະ ເນັ້ນຢ້ຳໃຫ້ທຸກຄົນລະຄວາມເຊື່ອອອກໃຫ້ເບິດ ຈາກສິ່ງສັກສິດ ຈາກພະເຈົ້າ ຈາກການຂໍຮ້ອງອ້ອນວອນ ຫຼືແມ້ກະທັ່ງມີຄວາມຫວັງ ບຸກຄົນທີ່ເຮົາມີຊີວິດນຳກັນຢູ່ດຽວນີ້ ກໍບໍ່ໃຫ້ໄປຫວັງວ່າເຂົາຈະມາຊ່ວຍເຮົາເດ້. ຊິປະສາຫຍັງກັບພວກຕາບໍ່ເຫັນ? ຊິປະສາຫຍັງກັບສິ່ງທີ່ບໍ່ເຫັນໂຕ ແມ່ນບໍ່ລະ? ເລີກງາມຍາມດີນີ້ກໍບໍ່ເຫັນໂຕ ຈັກມັນເປັນໂຕຂອງໃດ ຄົນທັງເຊື່ອເນາະ. ດູດົງດູເດືອງ ເລີກງາມຍາມດີ ບັດຜີສາງນາງໄມ້ ເທວະດາ ອິນພົມພະເຈົ້າທັງຫຼາຍ ຮັ່ງແລ້ວເລີຍ ແນວບໍ່ເຫັນໂຕ. ເປັນຫຍັງຄືບໍ່ຖິ້ມມັນແຕ່ທີແລກ ວ່າຊັ້ນ. ໂງ່ຫົງໂງ່ເຮງ ລາຍມືລາຍຕີນ ມື້ນີ້ເຮົາກໍບໍ່ໄດ້ສົນໃຈວ່າຊິມັນນັ້ນ. ນັ້ນແຫຼ້ວ ເຮົາເຊື່ອການກະທຳຂອງຕົນເອງ. ແຕ່ວ່າໃນການກະທຳຂອງຕົນເອງ ຖ້າເຮົາບໍ່ມີທຳມະຂອງພຸດທະເຈົ້ານີ້ ຜິດຂະໜາດເລີຍ. ຫັ້ນແຫຼ້ວ ຊິເປັນມິດສາທິດຖິໄປຕະຫຼອດ ເປັນຄວາມເຫັນທີ່ໃຊ້ຊີວິດທີ່ຜິດ ເຫັນບໍ່ລະ? ຈົນວ່າເຮົາມີທຳມະແລ້ວ ເຮົາຈຶ່ງຮູ້ຈັກຄຳວ່າສຳມາທິດຖິ ແປວ່າຄວາມເຫັນຕາມຄວາມເປັນຈິງໄດ້. ແລ້ວພວກໃຊ້ຊີວິດແບບມິດສາທິດຖິ ເມືອງນອກເມືອງນາຕ່າງປະເທດ ບໍ່ລົບກັນ ດາບເທົ່ານັ້ນ ອາວຸດເທົ່ານັ້ນ ຈຶ່ງຈະເປັນຜູ້ມີໄຊຊະນະ ມັນບໍ່ແມ່ນເດ້ ມີແຕ່ຄວາມພ່າຍແພ້ ວ່າລະ ພ່າຍແພ້ຕໍ່ວັດຕະສົງສານ ພ່າຍແພ້ຕໍ່ກິເລດຕັນຫາ ອຸປາທານແຫ່ງຕົນ. ລົບກັນໄປລົບກັນມາ ທ່ຽວແພ້ທ່ຽວຊະນະ ກໍຕາຍກັນໄປຕາຍມາ ເກີດມາກໍລົບກັນໃໝ່ຢູ່ ພໍສ່ຳນີ້ແໝເນາະ. ພວກເຮົາເບິ່ງ ຄືຕ່າງປະເທດ ຄືຢູເຄຣນ ຄືຣັດເຊຍ ຫຼືຫຼາຍໆປະເທດທີ່ເຮົາເຫັນນັ້ນນະ ມອງໄປໄກໆກວ້າງໆດູ ພວກອີ່ຫຍັງ ອິດສະຣາເອວ ພວກເລບານອນ ພວກໝຸ່ນເບິດບ້ານເມືອງ ຄວາມເຫັນແກ່ໂຕໂຕດຽວນັ້ນແຫຼະ. ນີ້ເວົ້າໂດຍທຳມະຄື ຄວາມເຫັນແກ່ຕົວ ຄວາມຢາກເອົາຊະນະ ຄວາມຢາກມີອິດທິພົນ ຄຸມຄົນອື່ນໃຫ້ຢູ່ໃນອຳນາດແຫ່ງຕົນ ຈາກຄວາມເປັນຜູ້ນຳຜູ້ດຽວນັ້ນ ນັ້ນແຫຼະ ເຂົາທຳກຳຮ່ວມກັນ ເຂົາກໍຕ້ອງໄປຮັບຮ່ວມກັນຈັ່ງຊັ້ນແຫຼະ ເປັນອະກຸສົນລະກຳຮ່ວມກັນ ເປັນມິດສາທິດຖິ. ເຂົາບໍ່ແມ່ນເພິ່ງຈະທຳພຽງແຄ່ນີ້ເດ້ ເຂົາທຳມານານແລ້ວ. ເຂົາເປັນກັນມາຈັ່ງຊີ້ມາ ຕໍ່ໄປກໍມາເປັນກັນອີກແບບນີ້. ນັ້ນແຫຼະ ຖ້າຜູ້ໃດແຫວກອອກໄດ້ຈັ່ງຊີ້ ແຫວກອອກມາສູ່ຄວາມຮູ້ຕາມຄວາມເປັນຈິງ ຫຼືເຂົ້າຫາທຳມະອັນແທ້ຈິງ ຄວາມຈິງຂອງຊີວິດ ໂດຍກຳ ໂດຍນັ້ນແຫຼະ ຄົນເຮົາມັນທຳກຳຮ່ວມກັນ ບໍ່ວ່າຊິດີຫຼືເລວ ກໍຍ່ອມໄຫຼໄປສູ່ການກະທຳຮ່ວມກັນ ເຖິງເວລາກໍໄຫຼໄປເອງ. ຄົນທີ່ເຄີຍຕາຍໃນທີ່ເຂົາສູ້ກັນຮາມາສຈັ່ງຊີ້ເນາະ ຂະໜາດເປັນປະເທດໄທແທ້ໆ ຢູ່ປະເທດໄທແທ້ໆ ກໍຍັງໄປຕາຍນຳເຂົາໄດ້ເນາະ. ເປັນຄົນທຸກຄົນຍາກ ບໍ່ຄິດເລີຍວ່າຊິວ່າຂີ່ເຄື່ອງບິນໄປຕາຍຢູ່ພຸ້ນ ກໍຍັງໄດ້ໄປຕາຍ ເພາະວ່າຄວາມສົມຮູ້ຮ່ວມຄິດ ນີ້ ກຳຄືຈິດ ຄືເຈດຕະນາ ສົມຮູ້ຮ່ວມຄິດກັນມາກ່ອນ. ໄປຮູ້ສ່ຳນັ້ນແລ້ວເຮັດໃຫ້ຜູ້ອື່ນຕາຍ ບັດນີ້ເຈົ້າຂອງເມື່ອເຖິງເວລາ ກຳມັນໃຫ້ຜົນ ກໍກັບໄປໄດ້ເດືອນສອງເດືອນກໍໄປຕາຍນຳເຂົາ ເຂົ້າໃຈບໍ່ລະ? ຢ່າໄປໂທດຄົນອື່ນເລີຍ ໂທດຕົວເອງເຖາະ ວ່າຕົວເອງເປັນຜູ້ກະທຳເອງລ້ວນໆ. ກຳທັງກຳດີ ຮຽກວ່າກຸສົນລະກຳ. ຕອນນີ້ພວກເຮົາກຳລັງລວມຢູ່ໃນກຸສົນລະກຳລວມກັນ ກໍເລີຍມາຮັບຜົນກຳອັນເປັນດີລວມກັນ. ພວກທຳເລວລວມກັນ ກໍໄປຈັດສັນໄປຫາເລວໆເໝືອນກັນ ແຕ່ເຂົາບໍ່ຮູ້ ເຂົ້າໃຈບໍ່ລະ? ນັ້ນແຫຼະ ກຳຈຶ່ງຈຳແນກ ທີ່ວ່າກຳແນກ ແບ່ງ ກຳຈຶ່ງຈຳແນກແຈກໝູ່ສັດທັງຫຼາຍ ໃຫ້ໄປເກີດລວມກັນອີກ ໃຫ້ໄປຮັບທັງບຸນແລະບາບ ໃຫ້ໄປຮັບ ຜູ້ທຳບຸນລວມກັນກໍມາຮັບໃນສ່ວນບຸນລວມກັນ ສ້າງບຸນຕໍ່ກັນເພີ່ມໄປເລື້ອຍ ຜູ້ທຳບາບລວມກັນກໍໄປຮັບບາບເໝືອນກັນ ກໍສ້າງບາບໄປນຳກັນອີກ ໄປຈັ່ງຊັ້ນລະ. ຈັ່ງວ່າພວກເຮົາ ຖ້າບໍ່ມີທຳມະນີ້ມາໃຫ້ປຽບ ມາໃຫ້ທຽບນີ້ ບໍ່ຮູ້ຈັກອີ່ຫຍັງອີ່ຫຼີເດ້ ດຳມືດ ບໍ່ຕ່າງຈາກໄສ້ເດືອນເດ້. ໄສ້ເດືອນມັນກິນຂີ້ດິນ ມັນກໍຊິວ່າມັນມ່ວນ ມັນມັນ ມັນແຊບຄັກເດ້ເນາະ. ຄືໜອນຢູ່ໃນສ້ວມຫັ້ນແຫຼະ ມັນກໍຊິເປັນໂອຊາລົດຂອງມັນເອງຄືກັນ. ແຕ່ພວກເຮົາມາເຫັນແລ້ວມັນກໍບໍ່ແມ່ນນັ້ນນະ. ນັ້ນແຫຼະຄວາມຕ່າງ. ຖ້າເຄີຍໄດ້ຍິນໄດ້ຟັງທຳມາ ພໍມີພື້ນຖານ ແມ່ນບໍ່ມາກກໍຊ່າງເດ້ ມີຄຸນຄ່າ ມີຄຸນຄ່າເດ້ ທຳມະພຸດທະເຈົ້ານະ. ການໄດ້ຍິນໄດ້ຟັງທຳມານີ້ ມີຄຸນຄ່າ. ແຕ່ວ່າເຮົາຊິເຮັດອີ່ຫຍັງຜິດພາດໄປບາງອັນບາງຢ່າງ ຄົນທີ່ເຄີຍສັ່ງສົມເອົາໄວ້ນະ ຢ່າງເຊັ່ນຄຳວ່າ ຜູ້ໃດເຫັນທຸກ ຜູ້ນັ້ນເຫັນທຳ. ຜູ້ໃດເຫັນທຸກ ຄືມີຄວາມປະສົບທຸກເປັນອັນມາກ, ອົກຫັກ, ຜິດຫວັງ, ລົ້ມເຫຼວ, ຊິເຫັນໂດຍການປ່ວຍກໍຕາມ, ຈັກເຫັນດ້ວຍຄວາມເຈັບໄຂ້ໄດ້ປ່ວຍ ກໍເອີ້ນວ່າເຫັນທຸກ ເປັນທຸກ ໂດຍປະສົບການຕົນເອງ, ຈະເຫັນໂດຍຄວາມອົກຫັກຜິດຫວັງ ໂດຍການທຳທຸລະກິດຕ່າງໆ ບໍ່ໄດ້ດັ່ງໃຈ, ຖືກໂກງ, ຖືກປຸ້ນ, ຖືກຈີ້, ຖືກທຸບ, ຖືກຕີ ກໍຮຽກວ່າເປັນທຸກ. ແລ້ວກໍຫັນມາ ຂໍ້ຄວາມທຳອາດຈະເຄີຍໄດ້ຍິນໄດ້ຟັງໄວ້ ຊາດໃດໄມ່ຮູ້ລະ ຫຼືອາດຈະມີຜູ້ຄົນໄປບອກໄປແນະນິດໆໜ້ອຍໆ. ອີກຢ່າງໜຶ່ງກໍເລີຍວ່າ ຄືມັນທຸກຢູ່ແລ້ວ ພໍແຕ່ໄປເວົ້າຄວາມຈິງໃຫ້ຟັງ ເອີ້ນວ່າທຳ ສະກິດປົວະຂຶ້ນມາ ຄິດໄດ້ເດ້ບາດນີ້. ນັ້ນແຫຼະ ຄົນເຫັນທຸກ ຄົນປະສົບທຸກເປັນອັນມາກ ຈຶ່ງເຂົ້າໃຈຄວາມຈິງຂອງຊີວິດ. ແຕ່ເຮົາກໍຕ້ອງອາໄສພະປັນຍາຂອງພະພຸດທະເຈົ້າອອກມາສະແດງ ເຮົາຈຶ່ງແຍກແຍະໄດ້. ຜູ້ໃດເຫັນທຸກ ຜູ້ນັ້ນເຫັນທຳ. ບາດນີ້ສົມຄວນແກ່ທຳໃນການຝຶກຫັດປະຕິບັດຕາມຄວາມເປັນຈິງແຫ່ງຕົນ. ຜູ້ໃດເຫັນທຳ ຜູ້ນັ້ນເຫັນເຮົາ ຕະຖາຄົດ ເປັນຄວາມຈິງເດ້. ຕະຖາຄົດຊິເວົ້າໂດຍສຸນຍາກາດ ແປວ່າ ຕະຖາຕາ ມັນເປັນຂອງມັນເຊັ່ນນັ້ນ ຫຼືຈະຕະຖາຄົດຊິເວົ້າໂດຍຮູບປະທຳ ຄືເຫັນພະພຸດທະເຈົ້າເປັນອົງ ເຂົ້າໃຈບໍ່ລະ? ເໝືອນກັບເຮົາເຫັນນິມິດຕ່າງໆນັ້ນແຫຼະ ນີ້ກໍໄດ້ນະ ເປັນກຳລັງໃຈຢ່າງໃຫຍ່ຫຼວງເດ້. ອັນນີ້ກໍເວົ້າໄປຕາມທີ່ເຈົ້າຂອງເຫັນ ເຫັນມານີ້ບໍ່ຕ່ຳກວ່າ 3,584,392 ພະພຸດທະເຈົ້າ 93 ກັບອົງນີ້ແຫຼະ. ອົງນີ້ກໍເຫັນ ແຕ່ວ່າບໍ່ໄດ້ບວດນຳ ເລີຍບໍ່ເວົ້າ ເລີຍບໍ່ເວົ້າວ່າບໍ່ໄດ້ເປັນເອຫິພິກຂຸນຳເພິ່ນ. ນັ້ນ ມັນຕ້ອງຄິດບໍ່ ພະຍາຄອນເຈົ້າ 3,584,393 ພະພຸດທະເຈົ້າ ໄດ້ບວດນຳແຄ່ 92 ພຸດທະເຈົ້າ 3 ລ້ານເດ້ ຊິມາເວົ້າລັດເອົາ 92 ຊື່ເດ້. ແຕ່ວ່າອັນທີ່ເວົ້າມານີ້ ໜຶ່ງອົງບໍ່ໄດ້ບວດ ສອງອົງ ສາມອົງບໍ່ໄດ້ບວດນຳ ກໍບໍ່ເວົ້າ ແຕ່ເຫັນ. ອັນນີ້ເອົາສະເພາະເວົ້າທີ່ເຈົ້າຂອງເຄີຍໄດ້ບວດ ບໍ່ຊັ້ນວ່າກູບວດມາ 3 ລ້ານຊາດນີ້ ກູນັບພັນສາໃສ່ກູເຖາະແມ່ ຍັງວ່າ ບໍ່ແມ່ນກູຫາກໍບວດໄດ້ສູເດ້ຊັ້ນ. ທີ່ຈິງມີເຍອະກວ່ານັ້ນອີກ. ອັນນີ້ເວົ້ານັບເອົາສະເພາະບວດເອຫິພິກຂຸ ບວດຕໍ່ປາກ ຢາກວ່ານີ້. ອັນສະໄໝມາເປັນພະໂຄດົມຢູ່ນີ້ ບວດທີຫຼັງຕົວນີ້ ເຂົ້າໃຈບໍ່ນີ້? ໄດ້ບວດຢູ່ນຳຄືເກົ່າເດ້ນີ້ ແຕ່ວ່າບໍ່ແມ່ນບວດໂດຍພະອົງມີຊີວິດຢູ່ ຈັກວ່າ ເນີ້ຍ ຍັງບໍ່ນັບເອົາເດ້. ເອົ້າ ວ່າມັນຕົວໃດໂກດກໍແລ້ວກັນນາ. ນັ້ນແຫຼະ ປານນັ້ນຍັງມາເວົ້າໃຫ້ພວກເຈົ້າຟັງເລື່ອງນັ້ນເລື່ອງນີ້ຢູ່ນີ້ເນາະ. ເພາະມັນຍັງຫຼົງດີຕິດດີ ຢາກວ່ານີ້ ຫຼົງດີຕິດດີ ນັ້ນແຫຼະ ຈັ່ງຊັ້ນ. ຖ້າເຮົາວາງດີໄດ້ເມື່ອໃດກໍຈົບລະ ຢາກວ່າລະ ເລວມັນບໍ່ເຮັດຢູ່ແລ້ວລະ ຮູ້ຈັກຢູ່ແລ້ວ ເຮັດແຕ່ສຳມາທິດຖິຢູ່ແລ້ວ. ອັນທີ່ເວົ້າໃຫ້ພວກເຮົາຊິສະຫຼົດໃຈຈັກໜ້ອຍບໍ່? ປາດໂທ້ ເພິ່ນສ່ຳນັ້ນ ແລ້ວກູເດແໝ ຄິດເອົາແດ່ລະເວີຍເນາະ. ເພິ່ນຄືໄລ່ໄດ້ ເພິ່ນຄືລະລຶກໄດ້ 3,584,392 ພະພຸດທະເຈົ້າ ນີ້ຄືບວດເອຫິພິກຂຸ. ໃນລະຫວ່າງຜ່ານມາສອງອົງສາມອົງ ທີ່ບໍ່ໄດ້ບວດໂດຍເອຫິພິກຂຸກໍມີແໝ. ບວດໂດຍປາຍສະໄໝຂອງພະອົງ ເຂົ້າໃຈບໍ່ລະ? ບວດໂດຍປາຍສະໄໝ ກໍຈັ່ງຊັ້ນແຫຼະ. ບັດນີ້ເຮົາເດ ກູເຄີຍຫາກະຫູຍິນ ແມ່ນບໍ່ລະ? ແມ່ນບໍ່ ສາຍຈຸ້ຍ? ເຄີຍຫາກະຫູຍິນເດ້ນີ້ ວ່າເດ້. ນັ້ນແຫຼະ ພວກເຈົ້ານັ້ນເກີດໃໝ່ ຈັກບໍ່ນີ້? ເກີດໃໝ່ແລ້ວກໍເກີດທີດຽວຈົບໂລດ ຈະໄປເກີດອີກ. ວິທີທີ່ແນະທີ່ບອກຫົນທາງໃຫ້ນັ້ນນະ ບອກຊຸມື້ແຫຼະ ບອກເວົ້າເກົ່ານັ້ນແຫຼະ ສັ່ງສົມໄປ. ຕິດດີກໍເກີດນານຄືວ່ານັ້ນແຫຼະ ຄືແມ່ສິລິມະຫາມາຍາ ແທນທີ່ຊິບັນລຸອະລະຫັນແຕ່ສະໄໝພະພຸດທະເຈົ້າກັກກຸສັນໂທລະເນາະ ຍັງ ເພາະວ່າເພິ່ນຕິດດີ ສິລິ ແປວ່າຍອດແຫ່ງຄວາມດີແລ້ວເດ້ ສິລິ ບໍ່ມີຫຍັງຊິເລີດປະເສີດໂດຍຄວາມເຂົ້າໃຈຂອງມະນຸດທັງຫຼາຍ ກໍຄືສິລິນັ້ນເອງ. ແຕ່ວ່າເຈີມາຍາ ແລ້ວກໍບໍ່ແມ່ນມາຍາຢ່າງໜ້ອຍ ເລີຍເອີ້ນມະຫາມາຍາ ເລີຍເອີ້ນພະນາງສິລິມະຫາມາຍາ. ຖືກຄວາມດີຫຼອກ ເຮັດໃຫ້ວຽນວ່າຍຕາຍເກີດເປັນທຸກຄືເກົ່າ. ເພິ່ນເກີດໃນຕະກູນກະສັດ ເກີດໄປໃນແຕ່ເສດຖີ ກະສັດ ຫຼື ພາມ ອີ່ຫຍັງທີ່ໂລກຍົກຍ້ອງນັ້ນແຫຼະ ແມ່ນບໍ່ລະ? ແຕ່ກະທຸກ ແຕ່ກະປ່ວຍແນ່ ເກີດເປັນແມ່ພະພຸດທະເຈົ້າ ພະໂຄດົມເມື່ອກີ້ນີ້ ກະໄຫ້ຄິດຮອດລູກຢູ່ເດ້ ວ່າຊິຕາຍແມ. ແນ່ ກະເຈັບຄືກັນເດ້ລະ. ຈັ່ງຊັ້ນແລ້ວ ນັ້ນລະ ບາດຊິຕາຍມັນກະໄຫ້ຄິດຮອດລູກ ກະຝາກລູກໄວ້ນຳນ້ອງສາວປະຊາບໍດີໂຄຕະມີ ແມ່ໃຫຍ່ປະຊາບໍດີລ້ຽງຕໍ່ ຈັ່ງຊັ້ນແລ້ວ. ເລີຍເອີ້ນວ່າຕິດດີ ແລະເກີດໂດນ ຕິດດີເກີດໂດນ. ຖ້າຕິດບໍ່ດີກະເກີດໂດນຄືກັນເດ້ ແຕ່ວ່າມັນໄປເກີດທຸກ ຮຽກວ່າລະ ເກີດແບບເຈັບ ເກີດແບບປວດ. ພວກເຈົ້າເຄີຍຖາມເຈົ້າຂອງບໍ່ ເວລາເຫັນມົດແດງຫຼາຍໆ ຕົ້ນກຳເນີດມົດແດງມາຈາກໃສນໍ? ເຄີຍຮູ້ຈັກຢູ່ບໍ່? ເຄີຍຖາມບໍ່? ມົດແດງ ມົດດຳ ປວກ ເຄີຍຄິດຢູ່ບໍ່? ແຕ່ກີ້ມັນກະເປັນຄົນຄືກູນີ້ ເຄີຍຄິດຢູ່ບໍ່? ແມ່ນວ່າຊັ້ນ ເຂົາເຮັດກຳຫຍັງນໍ ມັນຈັ່ງເປັນຈັ່ງຊີ້? ເຄີຍຖາມຕົວເອງຢູ່ບໍ່? ນັ້ນແຫຼະ ເຮົາຈຶ່ງບໍ່ງຶດໃຜເລີຍ ໃຜຊິລວຍ ໃຜຊິແນວໃດກະຊ່າງ ລວຍມາກເທົ່າໃດກະຊ່າງ ຖ້າບໍ່ເປັນຄົນມີຄຸນນະທຳ ຄວາມລວຍນັ້ນແຫຼະ ຈັກເຮັດໃຫ້ຕົວເອງຕົກສູ່ຄວາມທຸກ ມະຫັນຕະທຸກຢ່າງໃຫຍ່ຫຼວງເລີຍ. ເຮົາຈຶ່ງບອກວ່າບໍ່ໄດ້ແມ່ນຄ່າຂອງຄົນເດີ ອັນລວຍ ຫຼື ຮຽນສູງ ບໍ່ມີຄ່າອີ່ຫຍັງດອກ ຖ້າໄມ່ທຳປະໂຫຍດເພື່ອຜູ້ອື່ນໂດຍໄມ່ຫວັງສິ່ງໃດຕອບແທນ ນີ້ຈັ່ງເປັນຄ່າໄດ້. ຄົນເຮົາຊິຄິດເຖິງກັນຈິງໆນະ ໃຫ້ຄິດເຖິງຄວາມດີກັນ ຊຶ່ງກັນແລະກັນເດ້. ຄິດເຖິງ ເຄີຍເອື້ອເຟື້ອ ຊ່ວຍເຫຼືອ ແບ່ງປັນ ຄິດເຖິງເດ້. ແຕ່ວ່າບໍ່ແມ່ນແບບຄົນມີອຳນາດບັງຄັບກັນເດ້ ອັນບໍ່ໄດ້ຄິດເຖິງເດ້. ເອົາຜູ້ບັງຄັບບັນຊາການສູງສຸດ ບໍ່ວ່າຊິເປັນທະຫານ ບໍ່ວ່າຊິເປັນຕຳຫຼວດ ບໍ່ວ່າຊິເປັນ ຜອ ເປັນຄູ ຫຼື ເຈົ້າໃຫຍ່ນາຍໂຕ ເປັນເຈົ້າຂອງບໍລິສັດໃຫຍ່ພຽງໃດກໍຊ່າງ ທີ່ເຂົາເຄົາລົບນັບຖື ທີ່ເຂົາຍອມ ເພາະເຂົາເຮັດນຳເງິນ ທີ່ເຂົາຟັງຄວາມເຮັດຕາມ ເຂົາເຮັດນຳເງິນ ແມ່ນບໍ່ຊັ້ນ? ແຕ່ວ່າຄົນທີ່ເຄົາລົບນັບຖືດ້ວຍຄວາມຈິງໃຈຈິງໆນີ້ ເຂົາບໍ່ໄດ້ເຮັດນຳເງິນເດ້. ເຂົາອາດສາມາດປົກປ້ອງເຮົາກໍໄດ້ ແມ່ນບໍ່ລະ? ເຂົາເຮັດເພາະວ່າເຂົາສຳນຶກໃນຄຸນນະທຳຄວາມດີຂອງບຸກຄົນຜູ້ນັ້ນ ນີ້ຈຶ່ງຈະໄດ້ການຍອມຮັບເຄົາລົບນັບຖື ຈັ່ງຊັ້ນແຫຼະ. ຕົກທຸກໄດ້ຍາກ ຫຼື ລຳບາກອັນໃດ ສົມມຸດວ່າບໍ່ຕົກທຸກໄດ້ຍາກກໍຊ່າງ ແຕ່ວ່າຖືກອັນທະພານເຂົ້າໄປລັງຄວານໂຈນປຸ້ນເນາະ. ຄົນທີ່ເຄີຍໄດ້ຮັບຄວາມຊ່ວຍເຫຼືອ ເຂົາສະຫຼະໃຫ້ໄດ້ເດ້ ເຂົາສູ້ຊ່ອຍສູ້ຊົນໃຫ້ເດ້ ເຫັນບໍ່ລະ? ແຕ່ຄົນຜູ້ນັ້ນຖ້າເປັນຄົນບໍ່ດີເດ້ ລັງແກຂົ່ມເຫງເຂົາ ອຸ້ຍ ສົມນ້ຳໜ້າມຶງເດ້ ເຫັນບໍ່ຊັ້ນ? ອຸ້ຍ ອົດໆ ສະວ່າມຶງເອົາມັນຕາຍເລີຍນາ ໄປຫັ້ນເດ້ ນີ້ ມັນຕ່າງກັນເດ້ ນັ້ນແຫຼະ ຕ່າງກັນ. ສະນັ້ນຈຶ່ງບອກວ່າຄຸນຄ່າຂອງຄົນນັ້ນນະ ຢູ່ທີ່ການທຳປະໂຫຍດເພື່ອບຸກຄົນຜູ້ອື່ນ ຢ້ຳໂດຍໄມ່ຫວັງສິ່ງໃດຕອບແທນ. ຖ້າມີຫວັງສິ່ງໃດຕອບແທນ ມັນບໍ່ແມ່ນປະໂຫຍດເດ້ນັ້ນນະ. ທຳດ້ວຍຄວາມເຫັນແກ່ຕົວ ທຳເພື່ອຕົວເອງ ເຂົ້າໃຈບໍ່ລະ? ນັ້ນແຫຼະ ຊຶ່ງປະສົບການຊີວິດຂອງພະພຸດທະເຈົ້າເຮົາທີ່ຜ່ານມາທັງຫຼາຍນີ້ ເພິ່ນເວົ້າຕັ້ງແຕ່ເລື່ອງທີ່ເພິ່ນເສຍສະຫຼະເພື່ອຜູ້ອື່ນເດ້ນັ້ນ. ເພິ່ນເວົ້າຄວາມຈິງໃນຊີວິດຈິງຂອງເພິ່ນ ນານນັບ 40 ອະສົງໄຂ ຕັ້ງແຕ່ເລີ່ມຕົ້ນອະທິຖານຢາກເປັນພະພຸດທະເຈົ້າພຸ້ນ ແຕ່ພະພຸດທະເຈົ້າອີ່ຫຍັງລະ ລືມລະ ພຸ້ນເລີ່ມຕົ້ນເລີຍ ແຕ່ເພິ່ນເປັນນາງວິສຸດທິດາອີ່ຫຍັງເພິ່ນພຸ້ນ ເປັນນ້ອງພະພຸດທະເຈົ້າອົງນັ້ນສ່ຳຕົວ. ນັ້ນແຫຼະ ຊາດນີ້ທຳດີແບບນີ້ ໄປສະຫວັນແບບນີ້, ຊາດນີ້ໄດ້ບວດເປັນລືສີຊີໄພ ໄປພົມມະໂລກ, ຊາດນີ້ເປັນສັດເດຍລະສານ ໄດ້ປົກປ້ອງໝູ່ເດຍລະສານລວມກັນ ໄປເປັນເທວະດາ, ຊາດນີ້ເປັນນັ້ນເປັນນີ້, ຊາດນີ້ທຳເລວແບບນີ້ ຕົກນະລົກແນ່. ນີ້ຄືເພິ່ນເວົ້າປະສົບການວ່າ ມິດສາທິດຖິເປັນແບບນີ້ ສຳມາທິດຖິເປັນແບບນີ້ ການທຳດີ ການທຳປະໂຫຍດເພື່ອຜູ້ອື່ນ ກະໄດ້ສູ່ສຸຄະຕິໂລກສະຫວັນເປັນຕົ້ນ. ການທຳເລວກໍໄປສູ່ທຸກຄະຕິ ເປັນເດຍລະສານບ້າງ ເປດບ້າງ ຕົກນະລົກບ້າງ. ບໍ່ແມ່ນເດ້ວ່າເພິ່ນບໍ່ຕົກນະລົກ ໃນການກ່ອນກໍດີ. ເພິ່ນນີ້ຄຸ້ນຊິນມາກທີ່ສຸດເລີຍກັບນະລົກ ຮູ້ຈັກບໍ່ລະ? ບໍ່ມີຜູ້ໃດຮູ້ນຳດອກ. ຢ່າໄປມອງແຕ່ຈຸດອັນວ່າເພິ່ນ ຢ່າໄປມອງແຕ່ຍອດມັນຫຼາຍ. ເປັນເປດກໍບໍ່ແມ່ນເປດໃຫຍ່ສູງສຸດ 80 ສອກດອກນະ ເປດຢູ່ລະຫວ່າງກາງ ແລ້ວເປັນເປດກໍມີຄືກັນເດ້. ພວກເຮົາບໍ່ຮູ້ຊ້ຳນະ ຕົວນີ້ເນາະ. ສ່ວນມາກຄັນເປັນເດຍລະສານກໍບໍ່ເອົາມາເວົ້າເດ້ ຍົກຂຶ້ນແຕ່ຈັກກະພັດຢ່າງຍິ່ງໃຫຍ່ເນາະ. ເປັນຊ້າງເທົ່າໃດຊາດ ເປັນມ້າເທົ່າໃດຊາດ ເປັນໂຄນັນທະວິສານ ມື້ນັ້ນແລ້ວ ເຫັນບໍ່ລະ? ໂຄທີ່ມີກຳລັງ ດຸດດັ່ງວ່າງົວຫ້າໂຕ ຕົວກຳລັງເພິ່ນແຮງ ໂຄນັນທະວິສານນັ້ນນະ. ຖ້າຍ່ອງໃສ່ ໂອ້ຍ ລາກຢ່າງໃຫຍ່ເດ້ ຮູ້ຈັກບໍ່ລະ? ຖ້າຍ່ອງໃສ່ ພໍ່ເອີຍ ຍ່ອງໃສ່ເບິ່ງແດ່ ບືນປຶ້ງໆໆໄປເລີຍ ບັກແຮງຕົວະ. ຈົນເກີດວ່າເຈົ້າຂອງລ້ຽງໂຄນັ້ນ ກໍຍິ້ມໆຢ້ອງໄປທ້າທາຍເອົາງົວໄປລາກ ເອົາງົວນີ້ແຫຼະໄປລາກ ລາກກວຽນໃນ 500 ລຳ ເຂົ້າໃຈບໍ່? ລາກງົວຜູ້ໃດກໍຊ່າງບໍ່ສູ້ງົວກູ. ເອົ້າ ໄອ້ເຈົ້າໂຄ ເຈົ້າຖ້ອຍ ໄອ້ໂງ່ ໄອ້ຊື່ບື້ອ ຈົ່ງລາກກວຽນໄປ ນັ້ນ ມັນບໍ່ໄປຕິ ຈັກວ່າລະ. ທຳຕາເຮັດແງກໆ ຄາວດຽວກໍນອນລົງ ແງກໆ ຄາວດຽວກໍນອນລົງ ມັນກໍແພ້ຕິ. ນັ້ນແຫຼະ ເພິ່ນຈຶ່ງບອກວ່າ ການກ່າວວາຈາອັນເປັນທີ່ຮັກ ປິຍະວາຈາ ກ່າວຄຳອັນເປັນທີ່ຮັກ ເພິ່ນກໍເຫງົາຫງອຍເສົ້າ ຈົນເສຍເງິນພັນກະຫາປະນະພຸ້ນເນາະ. ນີ້ເລື່ອງຂອງເພິ່ນເກີດເປັນງົວ ເພິ່ນຈະໄປສັ່ງສອນເຈົ້າຂອງງົວນັ້ນແຫຼະ. ເພິ່ນໄປເກີດມາເພື່ອຊິສັ່ງສອນວ່າໃຫ້ຄົນເປັນຜູ້ມີສຳມາວາຈາ ຫຼືກ່າວວາຈາອັນເປັນປະໂຫຍດໜຶ່ງ ກ່າວວາຈາອັນເປັນທີ່ຮັກໜຶ່ງ. ນີ້ເພິ່ນເອົາໄປ ສ່ຳນັ້ນກໍເອົາເດ້ ເພື່ອຊິໄປພິກຄວາມຄິດເຫັນຂອງອັນເຈົ້າຂອງງົວນີ້ແໝ ຍອມເສຍສະຫຼະຊີວິດຕົວເອງເປັນຊາດແໝ. ເອີຍ ຊິວ່າຊິຕາຍ ມັນຕາມອາຍຸຂອງງົວ 20-30 ປີພຸ້ນເດ້ລະເນາະ. ໂອ້ ທຳມະດາເດ້. ເປັນໂຄນັນທະວິສານ ສະໄໝເພິ່ນເກີດເປັນວົວຜູ້ມີກຳລັງມາກ ທຽບເທົ່າກັບວົວ 500 ເຊືອກ 500 ຕົວ ບໍ່ແມ່ນເຊືອກ. ອັນນັ້ນແຫຼະ ງົວນີ້ແຮງ ລາກຟືນ ລາກກວຽນ ລາກອີ່ຫຍັງຕ່າງໆ ສາລະພັດ. ເຈົ້າຂອງງົວເກີດຄວາມຮຶກເຫີມແມ່ນບໍ່ລະ? ມາເກີດຄວາມຮຶກເຫີມແລ້ວກໍເອົາໄປທ້າທາຍກັບຜູ້ນັ້ນຜູ້ນີ້. ທີແລກກໍເວົ້າດີເດ້ ເພິ່ນມີເງິນຫຼາຍຂຶ້ນຫຼາຍຂຶ້ນ ເຫັນວ່າເງິນມັນຊິຂ້າເຈົ້າຂອງ ເຂົ້າໃຈວ່າເຈົ້າຂອງລວຍ ເຂົ້າໃຈວ່າເຈົ້າຂອງມີອຳນາດ ໄປທ້າທາຍໃສ່ກັບເສດຖີຕິບາດນີ້. ທ້າທາຍກັບເສດຖີ ກໍເອົາກວຽນໃສ່ 500 ຕິບາດນີ້. ເຂົາມາລາກບໍ່ໄດ້ຢູ່ແລ້ວແຫຼະ ແຕ່ເພິ່ນນີ້ກໍແຕ່ງໂຕຢ່າງດີ ເຊີດໜ້າຊູຕາຂຶ້ນມາ ກໍເວົ້າດູຖູກປາມາດ ໄປໄອ້ໂຄຖ້ອຍ ແກທີ່ເກີດມາເປັນທາດຢ່າງນີ້ ເພາະແກເປັນໂງ່ ຍັງເວົ້າໄປໃສ່ ເວົ້າໃສ່ນະ ເວົ້າໃຫ້ເກີດຮັກຫານ້ຳໃຈນະ. ກໍບໍ່ລາກສະຕິ ເພິ່ນກໍເສຍເງິນ ເພິ່ນບໍ່ມີເງິນ ເພິ່ນຫງອຍເດ້ບາດນີ້. ເສົ້າຊຶມນັ້ນລະ ຊຶມສົກມົກຢູ່. ງົວກໍເຫຼືອບຕາເບິ່ງຢູ່ ເພື່ອຊິແກ້ທິດຖິ ເພື່ອຊິແກ້ຄຳເວົ້າ ຈັກວ່ານີ້ ເພື່ອຊິແກ້ ເສຍຊີວິດທັງຊາດ ເພື່ອຊິແກ້ເອົາຄົນຜູ້ດຽວນີ້ ບໍ່ທຳມະດາເດ້. ນັ້ນແຫຼະ ຄືຈັ່ງວ່າ ອັນເງິນມັນຊິມີຄ່າຕອນທີ່ມັນບໍ່ມີ ຮູ້ຈັກບໍ່ລະ? ສະຕິມັນຊິມີຄ່າຕອນທີ່ມັນພາດພລັ້ງໄປແລ້ວ. ຄົນສ່ວນມາກກໍຄືຈະຄິດໄດ້ເມື່ອພາຍຫຼັງທີ່ສູນເສຍສິ່ງອັນເປັນທີ່ຮັກມັ້ງ ທີ່ສູນເສຍສິ່ງທີ່ມີຢູ່ແລ້ວມັ້ງ ທີ່ສູນເສຍໝູ່ພວກເພື່ອນຝູງ ຫຼືທີ່ສູນເສຍບຸກຄົນທີ່ຄວນຮັກສາເອົາໄວ້ ຄືຄົນທີ່ຢູ່ຮ່ວມກັນໃນຄອບຄົວ. ຄົນເຮົາສ່ວນມາກໄປເຫັນແຕ່ຜູ້ອື່ນດີເນາະ ແລ້ວພໍ່ແມ່ຫຼາຍໆຄົນມີລູກຈັກເຈັດແປດຄົນ ລູກອີນັ້ນບັກນັ້ນ ປີໜຶ່ງມັນມາເທື່ອໜຶ່ງ ເອົາເງິນໃຫ້ 10,000 ຍ້ອງແຕ່ມັນເນາະ. ບາດຜູ້ເຮັດປົ່ນເຮັດແຈ່ວໃຫ້ກິນຊຸມື້ ຊຸມື້ນີ້ດ່າແຕ່ມັນ ປາຂຶ້ນກະທຽບພຸ້ນ ມຶງບໍ່ເຫັນບໍ ອີນັ້ນ ເພິ່ນໂລດເດ້ ອີ່ຫຼີເດ້ນີ້ ເລື່ອງຈິງລະອັນນີ້ເນາະ. ເຂົາກໍນ້ອຍອົກນ້ອຍໃຈຕົວະ ປີໜຶ່ງເອົາເງິນໃຫ້ 10,000 ໂອ້ຍ ຊື້ກິນມື້ລະ 10 ບາດ ມັນກໍບໍ່ໝົດປີນັ້ນເນາະ. ແຕ່ວ່າຜູ້ເຂົາເຮັດນຳຢູ່ນີ້ກໍຍ້ອງເຂົາແດ່ ຟັງແດ່ເດີ ຜູ້ໃດເປັນພໍ່ເປັນແມ່ກໍເລີຍ ຍ້ອງເຂົາແດ່ ໃຫ້ກຳລັງໃຈເຂົາແດ່ ຢ່າໄປທຽບເອົາແຕ່ຜູ້ຮ້ອຍວັນພັນປີຈັ່ງມາຫຼາຍເນາະ. ເຂົາກໍນ້ອຍອົກນ້ອຍໃຈຕົວະ. ແລ້ວປຽບດຸດດັ່ງວ່າໂຄນັນທະວິສານ ເຂົາໄປຫັກຫານນ້ຳໃຈເຂົາ ໝາຍເຖິງງົວນີ້ຖືກຫັກຫານນ້ຳໃຈ ຕໍ່ມາກໍຫງອຍ ບໍ່ມີເງິນ ເສົ້າ ງົວກໍແອບເບິ່ງຢູ່ຕະຫຼອດ. ເອົ້າ ງົວກໍເລີຍໄປບອກ ບອກວ່າ ທ່ານ ໄປທ້າທາຍໃໝ່ໄປ ຊິເອົາຄືນໃຫ້ສອງເທົ່າ ແຕ່ວ່າທ່ານຈະຕ້ອງພູດກ່າວຄຳອັນເປັນທີ່ຮັກ ເໝືອນດຸດດັ່ງທີ່ເຄີຍກະທຳມາໄດ້ໄໝ ນີ້ນະ. ເພິ່ນກໍຄິດໄດ້ຕົວະ ເພິ່ນເຄີຍວ່າ ເອົ້າ ວ່າ ສະຫາຍເອີຍ ເຮົາເປັນຄົນທຸກຄົນຍາກ ຕອນນີ້ເຮົາລຳບາກ ເຮົາຕ້ອງທົນທຸກຍາກໄປດ້ວຍກັນ ເຮົາເປັນມິດກັນ ເຮົາເປັນເພື່ອນກັນ ຫາກິນຮ່ວມກັນເນາະ ນີ້ ກໍລາກຟືນໄປຂາຍໝ່ອງຫັ້ນໝ່ອງນີ້ ກໍຂາຍໄດ້ເງິນມາເລື້ອຍ ເຂົ້າໃຈບໍ່ລະ? ລາກຟືນໄປ ລາກໄມ້ ລາກກວຽນຂອງຕ່າງໆໄປ ຫຼືວ່າມີຄົນໄປຈ້າງ ເພື່ອນເອີຍ ເຮົາເປັນຄົນທຸກຄົນຈົນເນາະ ເຮົາຈຶ່ງໄດ້ມາອົດທົນລຳບາກ ເປັນທາດຮັບໃຊ້ກັບບຸກຄົນຜູ້ອື່ນ ຖ້າເຮົາມີ ເຮົາຈະໄມ່ເປັນຢ່າງນີ້ດອກ ນີ້ ຕະກີ້ເວົ້າຈັ່ງຊີ້ ກ່າວຄຳອັນເປັນທີ່ຮັກ ເຊີດຊູໃຫ້ກຽດ ແລະ ໃຫ້ກຳລັງໃຈເຊິ່ງກັນແລະກັນ. ແຕ່ວ່າບາດນີ້ມີເງິນຫຼາຍຂຶ້ນ ຫຼາຍຂຶ້ນ ໄປຫາທ້າທາຍເຂົາຕິ ທ້າທາຍໃຜບໍ່ທ້າທາຍ ທ້າທາຍເສດຖີ ເຂົາມີເງິນເປັນ 80 ໂກດ ເຈົ້າຂອງຫາກໍມີເງິນແຄ່ພັນກໍຫາປານນະນີ້ ເອົາໄປທ້າທາຍເຂົາເລີຍ ເຫັນບໍ່? ເງິນສ່ຳນັ້ນເຂົາບໍ່ເສຍດາຍເດ້ ເຂົາບໍ່ໄດ້ເຫັນຊ້ຳເນາະ. ນັ້ນແຫຼະ ກໍເລີຍເຫັນເຈົ້າຂອງງົວນີ້ເສົ້າ ກໍເລີຍບອກ ກໍເລີຍໄປແນະນຳໃຫ້ໄປທ້າທາຍເອົາສອງເທົ່ານະ. ທ້າທາຍທີແລກໃຫ້ເອົາ 100 ເຫຼັ້ມກວຽນສາກ່ອນ ແຕ່ທ້າທາຍ 2,000 ກໍຫາປານນະ. ເພິ່ນກໍຄິດໄດ້ຢູ່ ແລ້ວຕອນນີ້ເຮົາບໍ່ມີເງິນເດ້ໝູ່ເອີຍ ເວົ້າດີແລ້ວ ເຫັນບໍ່ບາດນີ້? ຄິດໄດ້ເມື່ອສາຍໄປແລ້ວບໍ່ຫຼາຍຄົນ. ເພື່ອນເອີຍ ນີ້ ຍ່າງກໍໄປກອດອັນລູບຫຼັງ ກອດຄໍ ເອົາງົວມາແນບໃສ່ເຈົ້າຂອງເອງ ເອົາຫັນງົວມາສົບໜ້າໃສ່ກັນເອງ. ເພື່ອນເອີຍ ຕອນນີ້ເຮົາໄມ່ມີເງິນນີ້ ເຮົາຈະເອົາທີ່ໄຫນໄປທ້າທາຍເຂົາ? ທາງງົວບອກວ່າ ຈົງທຳຕາມເຮົາເຖີ ເພື່ອນເອີຍ ຄືກັນ ເຫັນບໍ່ລະ? ຖ້າທ່ານທຳຕາມນີ້ຕາມນີ້ ທ່ານຈະເພີ່ມຂຶ້ນໄປເລື້ອຍໆ ໂດຍບໍ່ຕ້ອງມີເງິນ ເພາະວ່າເຮັດຈັ່ງໃດກໍລາກໄດ້ຢູ່ແລ້ວ ປະສາ 100 ເຫຼັ້ມກວຽນ ຕໍ່ມາກໍເພີ່ມເປັນສອງ ເປັນສາມ ເປັນສີ່ ເປັນ 500 ເຫຼັ້ມກວຽນໄດ້ ສຸດຢູ່ໝ່ອງ 500 ເດ້ ກຳລັງກໍສຸດຂອງກຳລັງແຄ່ນັ້ນຢູ່ເໝືອນກັນ. ນັ້ນແຫຼະ ບໍ່ຕ້ອງມີ ໄປເລີຍ ກໍໄປທ້າອີກ ເຂົາກໍຫົວເລາະ ແມ່ນບໍ່ຊັ້ນ? ງົວກໍທຳທ່າຕຸບສູບໄປຄືກັນເດ້ ເຮັດຄືຈັ່ງຊິແພ້ນັ້ນແຫຼະ ຢາກບໍ່? ໄປທ້າ ກໍເລີຍທ້າ 2,000 ກໍຫາປານນະກ່ອນ ທັງໆທີ່ບໍ່ມີເງິນຈັກບາດ ແຕ່ວ່າດ້ວຍຄວາມໄວ້ເນື້ອເຊື່ອໃຈ ແຕ່ຮູ້ກຳລັງຂອງງົວຢູ່ແລ້ວ ແຕ່ວ່າເຈົ້າຂອງກໍເຫັນຄວາມຜິດ ຄວາມຜິດທີ່ຕົວເອງມີ ຄຳເວົ້າຈາບຈ້ວງ ຄຳເວົ້າບໍ່ດີ ຄຳເວົ້າເຮັດໃຫ້ເກີດຄວາມນ້ອຍອົກນ້ອຍໃຈ ກໍເລີຍເວົ້າໃໝ່ ນັ້ນແຫຼະ. ທາງງົວນີ້ກໍບອກຢູ່ແລ້ວວ່າ ແຕ່ກ່ອນເຮົາໄມ່ມີອະໄລເລີຍ ເຮົາຮັກກັນ ເຮົາຊ່ວຍກັນທຳມາຫາກິນ ຕົກທຸກໄດ້ຍາກລຳບາກ ເຮົາກໍຢູ່ຮ່ວມກັນ ແຕ່ວ່າຕອນນີ້ມີແລ້ວນີ້ ເປັນຫຍັງຄືລືມຊາດ ເປັນຫຍັງຄືລືມຕີນຕົວເອງຫັ້ນນະ. ງົວສອນ ງົວສອນເອົາເດ້ນີ້. ເອົ້າ ກະຊັ້ນກະໃຫ້ໂອກາດເຮົາແດ່ໝູ່ເອີຍ ນີ້ນະ. ຈັ່ງຊັ້ນແລ້ວ ໃນທີ່ສຸດແລ້ວກໍໄປທົດລອງເບິ່ງ ກໍຊະນະ ກໍໄດ້ມາ 2,000 ກໍຫາປານນະ ກໍເພີ່ມອີກ ເອົ້າ ເດີມພັນທັງໝົດ 2,000 ກໍຫາປານນະ ກໍເປັນສີ່ ກໍເປັນແປດ ກໍເປັນ 16 ໄປເລື້ອຍເດ້ ໄລ່ໄປເລື້ອຍ ຈົນສາມາດເປັນເສດຖີໄດ້. ນັ້ນແຫຼະ ເປັນເສດຖີ ເອົາໄປເອົາມາກໍຊະນະໄດ້ 16 ຕຳບົນ. ໄດ້ 16 ຕຳບົນ. ແຕ່ວ່າດີໂດຍສຳນຶກ ບາດນີ້ເຈົ້າຂອງງົວກໍບອກເພື່ອນເອີຍ ພໍລະ ທ່ານທຳໃຫ້ກັບເຮົາມາກພໍແລ້ວ ເຮົາຈະທຳເພື່ອທ່ານບ້າງ. ກໍເລີຍເອົາໄປລ້ຽງໄວ້ຢ່າງດີ ບໍ່ໃຫ້ເຮັດວຽກເຮັດງານອີ່ຫຍັງນັ້ນແຫຼ້ວ. ແລ້ວກໍປິຍະວາຈາ ຄຳກ່າວທີ່ເກີດກຳລັງໃຈ. ສະໄໝນັ້ນ ພະພຸດທະເຈົ້າເຮົານີ້ເປັນງົວເດ້ ຮູ້ຈັກບໍ່ລະ? ແຕ່ວ່າຖ້າສະຫຼຸບໂດຍອະດີດນິທານແລ້ວ ສະໄໝນີ້ພະພຸດທະເຈົ້າເຮົາກໍເປັນງົວ ເປັນພະພຸດທະເຈົ້າ ງົວຕົວນັ້ນຄືພະພຸດທະເຈົ້າ. ແຕ່ວ່າເຈົ້າຂອງງົວຄືໃຜ? ຈັກວ່າ ພະອານົນ ພະອານົນ. ຈັ່ງຊັ້ນແຫຼະ ເຂົາເຈົ້າກໍຕັກເຕືອນກັນມາເລື້ອຍ. ໃນຫຼາຍໆຊາດຕໍ່ມາ ບາງຊາດກໍເປັນຫົງ ເປັນຫ່ານ ຈັກເປັນຫ່ານ. ຫ່ານໂພທິສັດນີ້ລ້ຽງແມ່ເດ້ ແມ່ຕາບອດ ມາບໍ່ໄດ້. ເວລາໄປຫາຢູ່ຫາກິນກໍຕ້ອງເອົາກ້ານບົວ ຕ້ອງເອົາກ້ານບົວ ເອົາຫອຍ ຫຼືເອົາອາຫານຕ່າງໆໄປສົ່ງໃຫ້ແມ່. ແຕ່ໃນມື້ນັ້ນ ຖືກໄອ້ນາຍພານເຮັດກັບດັກ ກໍດັກຜູກໄດ້ນັ້ນແຫຼະ ຕິດກັນໄປຕິດຫົງໂຕເປັນພະໂພທິສັດນັ້ນແຫຼະ. ແຕ່ວ່າຫົງອີກໂຕໜຶ່ງທີ່ໜຸ່ມກວ່ານັ້ນ ຜູ້ນຳຕິດຕາມຢູ່ແລ້ວ ກໍຄືຫົງໜຸ່ມໆກວ່ານັ້ນແຫຼະ. ສ່ວນເມື່ອພານບ່ວງນີ້ມາເຫັນເຂົ້າ ສ່ວນຫ່ານໂຕທີ່ຕິດຂາຢູ່ແລ້ວ ພະຍາຍາມບິນໜີຈັ່ງໃດກໍໄປບໍ່ໄດ້. ແຕ່ວ່າຫ່ານຫົງໂຕນີ້ ທີ່ບໍ່ຕິດບ່ວງນີ້ ກັບຢູ່ນິ່ງໆ ກັບຢູ່ນິ່ງໆ ບໍ່ໜີ. ເພາະວ່າຫຍັງ? ຊິສະຫຼະຊີວິດ ເພື່ອຂໍໃຫ້ນາຍພານຜູ້ນີ້ແກ້ເອົາຕີນອອກຈາກບ່ວງນີ້ ແລ້ວກໍໃຫ້ຫົງໂຕນີ້ຄາບອາຫານໄປໃຫ້ແມ່ ເພາະວ່າລ້ຽງພໍ່ແມ່ຕາບອດ ທີ່ຢູ່ໃນຖ້ຳປ່າຫິມະພານ ປ່າຫິມະພານພຸ້ນລະ. ກໍເລີຍຄຸຍກັນ ນາຍພານນີ້ຍ່າງມາ ມາເຫັນ ເອົ້າ ທ່ານບໍ່ໄດ້ຕິດບ່ວງ ເປັນຫຍັງຄືບໍ່ບິນໜີ? ເພາະວ່ານາຍພານຜູ້ໃຈດີ ນີ້ເຫັນບໍ່ ຄຳເວົ້າ ນາຍພານຜູ້ໃຈດີ ຂໍທ່ານຈົ່ງໄວ້ຊີວິດກັບຫົງຜູ້ນີ້ເຖີດ ເພາະຫົງຜູ້ນີ້ເປັນຄົນທີ່ລ້ຽງມານດາບິດາຕາບອດ ເຊິ່ງອາໄສຢູ່ໃນພູເຂົາອັນໄກໂຫ. ຖ້າຫົງຕົວນີ້ໄດ້ເສຍຊີວິດລົງໄປແລ້ວ ເທົ່າກັບວ່າທ່ານໄດ້ຂ້າທັງສາມຊີວິດ ໝາຍເຖິງໜຶ່ງ ຫົງໂພທິສັດນີ້ກັບພໍ່ກັບແມ່ ເຫັນບໍ່ລະ? ຖ້າงั้ນ ເຖິງແມ້ວ່າເຮົາຈະໜີໄປ ທ່ານກໍໄດ້ຫົງພຽງແຄ່ຕົວດຽວ ຊຶ່ງມີອາຍຸມາກແລ້ວ ແກ່ ຈັກວ່າລະ ຮຽກວ່າຫຍາບ ເນື້ອໄມ່ອະລ່ອຍເໝືອນກັບເຮົາຫັ້ນນະ. ຫົງຕົວນີ້ກຳລັງໜຸ່ມ ກຳລັງວ່ອງ ພໍດີກິນແຊບ ເພິ່ນເວົ້າເລື່ອງຂອງເພິ່ນວ່າເພິ່ນກິນແຊບເນາະ. ຂ້າພະເຈົ້ານີ້ເປັນກຳລັງໜຸ່ມໄວລຸ້ນ ພໍດີເນື້ອອະລ່ອຍ ກໍວ່າໄປ ນັ້ນແຫຼະ ຂໍຊີວິດໄວ້ ຂໍຊີວິດຂອງຫົງໂພທິສັດນີ້. ສຸດທ້າຍແລ້ວນາຍພານກໍຄິດໄດ້ເດ້ ເອະ ຫົງແບບນີ້ກໍມີ ຂະໜາດສັດເດຍລະສານຍັງມີນ້ຳໃຈເອື້ອເຟື້ອ ຍັງມີການຢາກຕອບແທນບຸນຄຸນຂອງບຸກຄົນຜູ້ລ້ຽງບິດາມານດາ. ເຮົາເປັນມະນຸດແທ້ໆ ແລ້ວທຳໄມຈຶ່ງຈະຄິດໄມ່ໄດ້? ກໍເລີຍຄຸຍກັນດ້ວຍຄວາມເຂົ້າໃຈ ກໍເລີຍປ່ອຍ ກໍເລີຍວ່າ ຕໍ່ໄປນີ້ພວກທ່ານຈົ່ງມານຳອາຫານໃນສະຂອງເຮົາ ສະບົວ ມີບົວ ມີແໜ ມີຫຍັງເຕັມໄປເບິດໃນຫັ້ນແຫຼະ ອັນເປັນອາຫານ ເຮົາຈະທຳທີ່ກັ້ນເອົາໄວ້ ຮູ້ຈັກບໍ່ລະ? ກັ້ນວ່ານີ້ ສະນີ້ຫ້າມລ່າສັດ ເຂົ້າໃຈບໍ່ລະ? ກໍເລີຍອະນຸຍາດໃຫ້ພວກຫົງພວກນີ້ມາກິນໃນສະຂອງເຈົ້າຂອງເອງ ນັ້ນແຫຼະ. ນີ້ຄືອຳນາດແຫ່ງຄວາມກະຕັນຍູ ແລ້ວກະອຳນາດແຫ່ງຄວາມເມດຕາ ຫຼືເສຍສະຫຼະຂອງຫົງຜູ້ບໍ່ໄດ້ຕິດບ່ວງນັ້ນຄືພະອານົນ. ສະຫຼຸບນິທານ ໃຊ່ບໍ່ນີ້? ຜູ້ຕິດບ່ວງຄືພະພຸດທະເຈົ້າເຮົາ ສ່ວນມານດາບິດາກໍນັ້ນແຫຼະ ຊິເປັນມານດາບິດາ ກໍບໍ່ແມ່ນພໍ່ໃຫຍ່ສຸດໂທທະນະກັບແມ່ໃຫຍ່ສິລິມະຫາມາຍາດອກ ອາດຈະເປັນມານດາບິດາອີກຄູ່ໜຶ່ງ ຮຽກວ່າລະ ຊຶ່ງເປັນຜູ້ຮຽກວ່າຄຸ້ນເຄີຍ ເຄີຍເປັນພໍ່ແມ່ໃນຊາດມະນຸດເຖິງ 500 ເຄີຍເປັນລຸງປ້າອາວເຖິງ 500 ເຄີຍເປັນປູ່ຍ່າຕາຍາຍກໍເຖິງ 500 ນັ້ນ ຂະໜາດນັ້ນເດ້ເຂົາເຈົ້າ. ແຕ່ມາສຸດທ້າຍນີ້ມາເກີດເປັນພໍ່ ເປັນລູກຂອງໝູ່ນີ້ແຫຼະ ເຖິງ 500 ຊາດ. ນັບເບິ່ງດູມັນເທົ່າໃດ 500,000 ຊາດ ທຳມະດາບໍ? ບໍ່ວ່າເປັນຄົນ ບໍ່ວ່າເປັນສັດນີ້ ລວມກັນແລ້ວເປັນ 500,000 ນະ ເລີຍເອີ້ນວ່າບຸກຄົນຜູ້ຄຸ້ນເຄີຍ ຜູ້ຄຸ້ນເຄີຍ ຜູ້ມີຄວາມຄຸ້ນເຄີຍຊິນກັບພະພຸດທະເຈົ້າເຮົາ ເໝືອນກັບຊາດນີ້ນັ້ນແຫຼະ. ເພິ່ນຢູ່ອີກເມືອງໜຶ່ງໄກໆ ເມືອງລາຊະຄຶ ໄກໆ ເມືອງສາວັດຖີ ຈັກຊື່ວ່າເມືອງຫຍັງ ລືມຊື່ແລ້ວລະ. ນັ້ນແຫຼະ ພະພຸດທະເຈົ້າເພິ່ນຊິໄປໂປດເອົາ ພໍ່ກັບແມ່ຄູ່ນີ້ ເຂົ້າໃຈບໍ່ລະ? ເພິ່ນຊິໄປໂປດເອົາ ເພິ່ນຮູ້ລະ ເພິ່ນຊິນຳເກັບເອົາເບິດນັ້ນແຫຼະ. ຜູ້ໃດເຄີຍເປັນພໍ່ເປັນແມ່ ເປັນນັ້ນເປັນນີ້ ເປັນລູກເປັນເມຍຫຍັງມາແຕ່ເກົ່າກ່ອນໃນຫຼາຍໆຊາດກໍຕາມ ນຳເກັບເອົາເບິດຊາດນີ້. ເດີນທາງໄປ ພໍ່ແມ່ໃນຊາດນັ້ນທີ່ເຄີຍເປັນນະ ເປັນຫ່ານ ເປັນຫົງຫຍັງຫັ້ນແຫຼະ ມາເຫັນ ພໍແຕ່ແມ່ເຫັນລູກປຸບ ແລ່ນເຂົ້າໄປກອດເລີຍເດ້. ນີ້ ບຸກຄົນຜູ້ມີຄວາມຄຸ້ນເຄີຍ ໄປກອດເບິ່ງ ກໍຈັບແກ້ມ ຈັບຫຍັງ ຈັບພຸ້ນຈັບພີ້ ດຶງໜ້າດຶງຕາ ນັ້ນນີ້ ລູກໄປຢູ່ໃສມາ ແມ່ຕາມຫາຕັ້ງນານ. ເບິ່ງນີ້ ຄວາມຜູກພັນ ລູກໄປຢູ່ໃສມາ ແມ່ຕາມຫາຕັ້ງນານ ລູກສະບາຍດີຫຼື? ຈັບໄປ ບີບ ຄ້ຳ ລູບນຳແຂ້ງນຳຂານຳຕີນເບິ່ງເດ້. ລູກສະບາຍດີໄໝ? ນັ້ນນະ ລູບເບິ່ງ ມີຄວາມເຈັບໄຂ້ໄດ້ປ່ວຍບໍ່? ມີອາຫານຢູ່ດີກິນດີບໍ່? ຖາມໄປສູ່ແບບນິໄສແມ່ນັ້ນແຫຼະ ຫ່ວງກັງວົນຢ່າງນັ້ນຊັ້ນ ນັ້ນແຫຼະ ເພິ່ນກໍປ່ອຍໃຫ້ຈັບໃຫ້ກອດຢູ່ຫັ້ນແຫຼະ. ພວກໝູ່ສາວົກເພິ່ນກໍຢູ່ຫັ້ນແຫຼະ ຄືທຸກຄົນກໍເຂົ້າໃຈວ່າແມ່ເພິ່ນຄືພໍ່ໃຫຍ່ສຸດໂທທະນະ ກັບນາງປະຊາບໍດີໂຄຕະມີພຸ້ນເດ້ ພຸ້ນແຫຼະ ເພິ່ນເຂົ້າໃຈວ່າແມ່ເພິ່ນເປັນຜູ້ນັ້ນໝົດເດ້. ບໍ່ທັນໄດ້ເຂົ້າໃຈຄຳວ່າແມ່ສິລິມະຫາມາຍາປານໃດດອກນາ ແມ່ຈິງໆຫັ້ນນະ ນັ້ນແຫຼະ. ແຕ່ວ່າກໍເລີຍມາຖາມວ່າ ເອົ້າ ມານດາບິດາຂອງທ່ານຄືພະເຈົ້າສຸດໂທທະນະໄມ່ໃຊ່ເຫຼີນະ? ເພິ່ນກໍບໍ່ທັນຕອບ ຄືພະນາງ ອີ່ຫຍັງລະ ລືມອີກລະ ແມ່ລ້ຽງຫັ້ນນະ ປະຊາບໍດີໂຄຕະມີໄມ່ໃຊ່ເຫຼີນະ? ແຕ່ວ່າເພິ່ນບໍ່ທັນໄດ້ຕອບ ເພິ່ນປ່ອຍໃຫ້ຄົນຜູ້ນີ້ທຳຄວາມໃຫ້ຫາຍຄິດເຖິງສາກ່ອນ ເພິ່ນຈັ່ງຕອບນະ. ນັ້ນແຫຼະ ເພິ່ນຈັ່ງຕອບໃຫ້ຟັງ ແມ້ສອງຕາຍາຍນີ້ກໍເປັນມານດາບິດາຂອງເຮົາ ໂດຍສຸດທ້າຍທີ່ເກີດເປັນມະນຸດຮ່ວມກັນນະ ເຖິງ 500 ຊາດ ນັ້ນແລ້ວ ຊາດນີ້ຈະເປັນຊາດສຸດທ້າຍ ນັ້ນແຫຼະ ເພິ່ນຈະສະແດງທຳໃຫ້ຟັງ. ພໍ່ກັບແມ່ຊາດນີ້ບັນລຸອະນາຄາມີ ໃນຂະນະທີ່ມີຊີວິດຢູ່ ແລ້ວກໍຂໍບວດ ແລ້ວກໍເປັນອະລະຫັນເລີຍ ໝາຍເຖິງລູກໄປຢູ່ໃນມານີ້ແຫຼະ ຈັກວ່າລະ ນັ້ນແຫຼະ ເອີ້ນວ່າມານດາຜູ້ມີຄວາມຄຸ້ນເຄີຍ ພວກນີ້ຄຸ້ນເຄີຍເພາະຫຍັງ? ທຳບຸນມານຳກັນຫຼາຍ ກໍເລີຍຕ້ອງມາຮັບ ສຸດທ້າຍຄືມາຮັບສ່ວນສຸດສ່ວນແຫ່ງບຸນ. ແລ້ວເພິ່ນຈຶ່ງເອົາຄຳວ່າໃຫ້ສັ່ງສົມສິ່ງທີ່ມັນເປັນກຸສົນຮ່ວມກັນໄວ້ ອີ່ຫຍັງກໍດີ. ບັດສຸດທ້າຍມາ ເພິ່ນຕັດສະຮູ້ແລ້ວ ເພິ່ນກໍນຳເກັບເອົາເບິດເດ້. ໃຜຊິເຄີຍເປັນລູກເປັນເມຍ ໃຜຊິເຄີຍເປັນຂ້າທາດບໍລິວານ ໃຜຊິເຄີຍເປັນສະໜົມນົມເນີຍ ອີ່ຫຍັງກໍແລ້ວແຕ່ ນຳເກັບເອົາຈົນເບິດ. ທີ່ບໍ່ເບິດເຂົາບໍ່ໄປເອງ ເທວະທັດກໍບໍ່ໄປເອງ ວ່າຊັ້ນ ເປັນສັດຕູຄູ່ອາຄາດໄປເອງ. ທີ່ຈິງ ຖ້າເທວະທັດກັບໃຈໄດ້ກໍເປັນອະລະຫັນອົງໜຶ່ງ ແມ່ນບໍ່ລະ? ກິນຈະມານະວິກາເໝືອນກັນ ເພິ່ນກໍໃຫ້ໂອກາດ ສີ່ຄັ້ງຫ້າຄັ້ງ ບໍ່ໄດ້ວ່າທຳມະດາເດ້ ອັນເລື່ອງຈິງມັນນັ້ນນະ. ນາງອັນມາຄັນທິຍະໝູ່ນີ້ ໃຫ້ໂອກາດແລ້ວໃຫ້ໂອກາດເລົ່າ ບໍ່ແມ່ນທຳມະດາເດ້. ພວກນີ້ພິເສດແດ່ ໃຫ້ໂອກາດຂະໜາດ ໃຫ້ໂອກາດແມ້ກະທັ່ງຈິດສຸດທ້າຍ ເບິ່ງດູ ບໍ່ທຳມະດາເດ້. ຈິດສຸດທ້າຍບາດຊິຕາຍເຂົາຈິງໆນັ້ນນະ ເພິ່ນໄປປາກົດເປັນພຸດທະນິມິດ ປາກົດໃຫ້ເຫັນໃນດວງຈິດນັ້ນແໝ ເປັນນຳບັກຫ່ານີ້ແຫຼະວ່າຊັ້ນ. ໂອ້ຍ ເຂົາກໍກະຊາກລົງນະລົກເລີຍລະແລ້ວ ຈັ່ງຊັ້ນແລ້ວ ໃຫ້ໂອກາດຂະໜາດນັ້ນເດ້. ແລ້ວບໍ່ແມ່ນທຳມະດາເດ້ ອັນນາງອັນນີ້ ນາງຄັນທິຍານີ້ ເຜົາພະອະລິຍະເຈົ້າ 500 ອົງພຸ້ນເດ້. ຂະໜາດນັ້ນເພິ່ນຍັງໃຫ້ໂອກາດສຸດທ້າຍໃຫ້ສຳນຶກນັ້ນນາ. ໃຫ້ສຳນຶກເດ້ນັ້ນ ໃຫ້ສຳນຶກວ່າຂໍຂະມາພຸດທະເຈົ້າທີ່ເຄີຍດູຖູກຕັ້ງແຕ່ພຸ້ນລະ ແຕ່ເພິ່ນໄປ ນັ້ນກໍພໍ່ແມ່ເພິ່ນຄືກັນເດ້ນັ້ນ. ໄອ້ ພໍ່ແມ່ຂອງອັນ ອີ່ຫຍັງລະ ມະຄັນທິຍະນັ້ນນະ ພໍ່ແມ່ຂອງມະຄັນທິຍະກໍເຄີຍເປັນພໍ່ແມ່ຂອງພະພຸດທະເຈົ້າເຮົາໃນອະດີດຕະຊາດ ປັດຈຸບັນນີ້ ເພາະສອງຄົນນີ້ ພໍ່ແມ່ສອງຄົນນີ້ກໍບັນລຸອະລະຫັນເດ້ນັ້ນ. ນັ້ນແລ້ວ ເທດສະໜາກ່ຽວກັບອະສຸພະນີ້ແຫຼະ ແຕ່ວ່າປຽບທຽບນາງມະຄັນທິຍະນີ້ເປັນດຸດດັ່ງວ່າໜັງຫໍ່ຂີ້ຂອງໂສໂຄກ ຫຍັງກໍວ່າໄປ. ສອງຜົວເມຍນີ້ຟັງແລ້ວບັນລຸອະນາຄາມີ ແລ້ວຈັ່ງໄປບວດ. ແຕ່ວ່າມະຄັນທິຍະເກີດອາຄາດແຄ້ນ ເຫັນບໍ່? ໄປສະເໜີຕົວເອງກັບພະເຈົ້າອຸເທນນັ້ນແຫຼະ ເພື່ອຫວັງຊິຈະທຳລາຍນັ້ນແຫຼະ ຈຶ່ງມີເລື່ອງມາຫຼາຍຢ່າງ. ທຳລາຍພຸດທະເຈົ້າບໍ່ໄດ້ ກໍທຳລາຍສາວົກ ຄືນາງອັນຫຍັງລະ ຫຍັງວະດີ ວະດີ ຫັ້ນແຫຼະ. ນັ້ນແຫຼະ ຂະໜາດນັ້ນ ທີ່ເພິ່ນເປັນປາກົດພຸດທະນິມິດນີ້ ເພື່ອໃຫ້ຢູ່ໃນປັດຈຸບັນ ແລ້ວກໍເພື່ອໃຫ້ສຳນຶກ ຂໍຂະມາເພິ່ນ ແລ້ວກໍຂໍຂະມາຕໍ່ສິ່ງທີ່ຕົວເອງເຄີຍກະທຳມາ. ແຕ່ວ່າກໍຕົກນະລົກຢູ່ ເຂົ້າໃຈບໍ່? ແຕ່ວ່າກໍປ່ຽນສຳນຶກໂທດຕົວເອງໄດ້ ກໍເປັນສຳມາທິດຖິໄດ້ຫັ້ນນາ. ເໝືອນກັນກັບເທວະທັດຫັ້ນນະ. ເທວະທັດຍັງສຳນຶກໄດ້ເດ້ ເຖິງຈະທຳອະນັນຕະລິກຳຕັ້ງຫຼາຍຢ່າງ ສຸດທ້າຍແລ້ວກໍປ່ຽນຄວາມເຫັນໃໝ່ໄດ້. ສຳນຶກຜິດມາຕະຫຼອດ ຈົນເຖິງສຸດທ້າຍແລ້ວ ເຫຼືອອີກປະມານກິໂລໜຶ່ງຊິເຖິງວັດເຊຕະວັນ ຊິເຂົ້າໄປຂໍຂະມາພະພຸດທະເຈົ້າ. ພະພຸດທະເຈົ້າບອກວ່າ ອານົນ ແມ້ກະນັ້ນ ເຖິງຈະຢູ່ໃນໜ້າວັດແຫ່ງ ກໍໄມ່ເຫັນເຮົາຕະຖາຄົດນັ້ນແຫຼະ. ເຫັນບໍ່? ອະກຸສົນລະກຳເວລາມັນໃຫ້ຜົນ ມັນຮ້ອນ ມັນຮົນ ມັນເຮັດໃຫ້ລືມເບິດ. ເຫັນເຂົາລົງອາບນ້ຳຕິ ພວກຫາມມານັ້ນນະ ເຂົາລົງອາບນ້ຳ ເພິ່ນກໍຮ້ອນເອົ້າເພິ່ນຕິ ເພິ່ນກໍຢາກອາບຄືກັນ. ຕີນເຖິງດິນເທົ່ານັ້ນເລີຍ. ແຜ່ນດິນບໍ່ອາດສາມາດຮອງຮັບສາລະເລວໄດ້ ກໍບຸບລົງເລີຍແຫຼະ. ດູດເປັນດິນສູບ ທັງເປັນທັງດິບ ອັນນີ້ ນັ້ນແຫຼະ. ລູກສິດບໍລິວານເພິ່ນກໍໃຄແນ່ ຕົວມາກັບໃຈໄດ້ຢູ່ ອັນຫາມມາສີ່ຄົນນີ້ ພິກສຸສີ່ອົງນີ້ ນັ້ນແຫຼະ ຫຼົງຜິດໄປ. ສ່ວນໂກກາລິກະໄປໃສ? ເປັນໂລກຕຸ່ມຂຶ້ນເຕັມຕົນເຕັມໂຕ ປະມາດພະໂມກຄັນລາ ພະສາລີບຸດ ຈັກປະລະ ວ່າເປັນເລວ ວ່າເປັນສາລະພັດນັ້ນແຫຼະ ເວົ້າໃຫ້ເພິ່ນ. ພຸດທະເຈົ້າໃຫ້ໂອກາດຂະໜາດເດ້. ໂກກາລິກ ເທີຈະພູດຢ່າງນັ້ນ ໂກກາລິກະ ເທີພູດຢ່າງນັ້ນ ເທີຕ້ອງໄປຂໍຂະມາ. ການທີ່ຈະຫາກັນລະຍານະມິດຢ່າງສາລີບຸດ ແລະ ໂມກຄັນລາ ຫາໂອກາດໄມ່ໄດ້ນະ ເທີຈົ່ງໄປຂໍຂະມາ. ເມື່ອທ່ານທັງສອງອົດໂທດໃຫ້ແລ້ວ ເທີກໍຈະພົ້ນຈາກໂທດນັ້ນເອງ. ຍັງເວົ້າຕໍ່ໄປຢູ່ ວ່າເປັນຄົນຫຍາບຊ້າເລວຊາມ ວ່າ ຍັງໄປວ່າໃຫ້ຢູ່ ເຫັນບໍ່? ແລ້ວກໍເວົ້າສາບແຊ່ງເພິ່ນວ່າເປັນຄົນໂລກເລືອນ ເປັນໂລກຝີໜອງຝີດາດຫຍັງ. ຫຼັງຈາກອອກໜີຈາກພຸດທະເຈົ້າມາແລ້ວກໍມາປ່ວຍ. ແຕ່ວ່າກ່ອນທີ່ພວກກໍຕີເທວະທັດກ່ອນເດ້. ເຮົາເບິ່ງໃນໜັງຊີຣີ ເທວະທັດໃຫ້ໂກກາລິກະນີ້ຕີແມ່ນບໍ່? ບໍ່ແມ່ນເດ້ ໂກກາລິກະນີ້ໂມໂຫໂກດທີ່ອະນຸຍາດໃຫ້ພະໂມກຄັນລາກັບພະສາລີບຸດນີ້ມານຳເອົາພິກສຸ 500 ຂຶ້ນໄປ. ພໍແຕ່ມາເຖິງ ເພິ່ນໄປເບິ່ງແມ່ເພິ່ນຕາຍ ກັບມາແລ້ວໂດດເຂົ້າໃສ່ກັນເລີຍ ຕີເລືອດກະທຸງອອກປາກພຸ້ນລະ. ນັ້ນແລ້ວ ຈັ່ງມາສຳນຶກໄດ້ ໂກກາລິກະ ມຶງເປັນໃຜ? ມຶງກະຈອກງອກງ່ອຍ ເຫັນບໍ່ລະ? ກູນີ້ເປັນກະສັດ ກູເຮັດໃສ່ພະພຸດທະເຈົ້າມາເທົ່າໃດຄັ້ງແລ້ວ ເພິ່ນກໍຍັງບໍ່ເຮັດອີ່ຫຍັງກູ ຍັງໃຫ້ອະໄພຕະຫຼອດ. ນີ້ສຳນຶກແລ້ວ ເຫັນບໍ່ລະ? ຖືກຕີນຕີຈຶ່ງສຳນຶກໄດ້. ເຂົາກໍຊັດເອົາຊັ້ນຕິ ຊັດເທວະທັດແລ້ວໜີໄປຫາພະພຸດທະເຈົ້າເດ້. ອັນນີ້ກໍເລີຍໜີໄປຫາພະພຸດທະເຈົ້າ ເພື່ອຊິໄປປະນາມພະໂມກຄັນລາກັບພະສາລີບຸດທີ່ເພິ່ນໂມໂຫ ທີ່ມາດຶງເອົາສາວົກທີ່ໜີມາ ພິກສຸຫຼົງຜິດມາ 500 ນັ້ນນະ ເຂົ້າໃຈບໍ່ລະ? ໃນສະໄໝນັ້ນກໍຫຼວງປູ່ເຮົາທີ່ຕົກຄ້າງມາສູ່ມື້ນີ້ກໍຄືຫຼວງປູ່ຂາວ ຫຼວງປູ່ມຸນນັ້ນແຫຼະ ຫຼາຍອົງຢູ່ ນັ້ນແຫຼະ ຫຼາຍອົງຢູ່ເດ້ ຫຼວງປູ່ຂາວ ຫຼວງປູ່ຊອບ ຫຍັງແດ່ ມີຢູ່ໃນຫັ້ນແຫຼະ ຫຼວງປູ່ຫຼຸຍມື້ນີ້ ຫຼາຍຢູ່ ນັ້ນແຫຼະ ໃຄຕົວເຂົາເຈົ້າກໍພົ້ນແລ້ວເດ້ເນາະ. ໂອ້ຍ ເວົ້າແລ້ວຍັງແຕ່ກູນີ້ແຫຼ້ວ ຢາກໄຫ້ເດ້ ເຫຼືອແຕ່ກູນີ້ບໍ່ເດ້ ບໍ່ທຳມະດາເດ້. ນີ້ມັນລະລຶກສຳນຶກມາຕັ້ງນີ້ ມັນມາເຫຼືອແຕ່ກູນີ້ບໍ່ຫັ້ນນາ. ນີ້ເປັນເລື່ອງສ່ວນໂຕ. ແລະ ໂກກາລິກະ ຫຼັງຈາກ ອອກ ບໍ່ຍອມຂໍຂະມາພະໂມກຄັນລາສາລີບຸດ ກໍໄປໄດ້ອາທິດໜຶ່ງກໍເປັນຕຸ່ມເປື່ອຍຢູ່ຜູ້ດຽວ ໃຫຍ່ຂຶ້ນ ໃຫຍ່ຂຶ້ນ ສ່ຳຫົວໂປ້ມື ໃຫຍ່ຂຶ້ນ ໃຫຍ່ຂຶ້ນ ສ່ຳໝາກຕູມ ໝາກຕູມໜຸ່ມ ແຕກ ຕາຍຊ້ຳ ພຸ້ນລະ ຢູ່ໃນນະລົກພຸ້ນລະ. ນະລົກອີ່ຫຍັງແດ່ລະ ຫຼາຍຊື່ຢູ່ ຈື່ບໍ່ໄດ້. ຈັ່ງຊັ້ນ ໂອ້ ອາຍຸ 20,000 ປີ ນະລົກວ່າຊັ້ນ ແມ່ມຶງບາດນີ້ ນະລົກຫຼຸມນັ້ນນາ ຈັ່ງຊື່ວ່າໄດ້ລືມຊື່ນະລົກຫຼຸມນັ້ນນັ້ນລະ. ເອົາ ຄິດວ່າຈັ່ງຊີ້ຊະ ປີໜຶ່ງເທົ່າກັບແບບນີ້ ໃນຂອງອາຍຸນະລົກຕົວນັ້ນ ກະສອບໃສ່ໃນໝາກງາ ກະສອບ 200 ກິໂລທີ່ເຮົາໃສ່ເຂົ້າສານນີ້ແໝ ນັ້ນແຫຼະ ແຕ່ເກັບໃນໝາກງາ ຍັດເຂົ້າໄປໃນກະສອບຈົນເຕັມພຽງປາກ ນັ້ນຄືໜຶ່ງວັນນະລົກ. ໂອ້ຍ ໂດນປານນີ້ຈັກຊິວ່າຈັ່ງໃດແລ້ວ. ຜູ້ໃດຢາກຮູ້ຈັກກໍລົງໄປສາກ່ອນເບິ່ງເນາະ ວ່າຈະຄອນລົງໄປບໍ່ ຈັກປີບໍ່ ປີນະລົກ ກະສອບໜຶ່ງນັ້ນແຫຼະ ຈັກຊິວ່າຈັ່ງໃດ. ເພິ່ນຍັງທຽບໄວ້ຢູ່ດອກ ຍັງຈື່ບໍ່ໄດ້ ເປັນ 1 ຂາລີ ເປັນ 20 ຂາລີ ຫຍັງເພິ່ນວ່າໄປໃນຫັ້ນແຫຼະ. ສະໄໝນັ້ນ ເຄື່ອງຕວງສະໄໝນັ້ນ ຄືຊື້ແທນເງິນ ແລ້ວກໍຫາປະນະຈັ່ງຊີ້ນະ ຊິວ່າ 1 ບາດ 2 ບາດ ຫຍັງກໍວ່າໄປນະ ເພິ່ນທຽບ ຫຼືການວັດກຣີດຈັ່ງຊີ້ ແຕ່ກີ້ວັດຄວາມຍາວ ວັດຄຳວ່າ ເທົ່ານັ້ນໄລ່ ເທົ່ານີ້ໄລ່ນະ ວັດເມັດ ເທົ່ານັ້ນກຣີດ ເທົ່ານີ້ກຣີດ ວ່າຊັ້ນ ມານັບເບິ່ງກຣີດແລ້ວ ໂອ້ 137 ສອກພຸ້ນ ໂອ້ຍ ຈັ່ງຊີ້ ໂອ້ຍ ກໍຊ່າງມັນດອກ ມັນຄົນລະສະໄໝວ່າ ຮູ້ຢູ່ດອກ ຂີ້ຄ້ານວ່າ ພໍສ່ຳນັ້ນລະ ເວົ້າໃຫ້ຟັງແລ້ວກໍເລີຍ ຊຶງລຶງຢູ່ພໍສ່ຳນີ້ລະ ໃຜກໍເລີຍເນາະ ຕາຈຸ້ຍ ນັ້ນແຫຼະ. ແຕ່ວ່າໄອ້ໂກກາລິກະກໍຕົກນະລົກອັນນັ້ນແຫຼະ ລົງໄປແລ້ວ. ສ່ວນເທວະທັດຍັງສຳນຶກໄດ້ ໂກກາລິກະສຳນຶກບໍ່ໄດ້ເດ້ ຍັງເປັນມິດສາທິດຖິ. ມິດສາທິດຖິມີໂທດຮ້າຍແຮງຍິ່ງກວ່າອະນັນຕະລິກຳ ທີ່ສຳນຶກໄດ້ ຈັກບໍ່ລະ ທີ່ສຳນຶກໄດ້. ແມ່ນວ່າເທວະທັດນີ້ ຊິຕົກນະລົກເຖິງ 100,000 ພຸດທະເຈົ້າ ພົ້ນຈາກນະລົກມາແລ້ວກະ ຍັງວ່າມັນມີໝ່ອງຈົບຢູ່ວ່າ ໄດ້ເປັນພະປັດເຈກະພຸດທະເຈົ້າອົງໜຶ່ງ ໂດຍການປ່ຽນຄວາມເຫັນໃໝ່ ປ່ຽນທິດຖິໃໝ່ ສຳນຶກ ແລ້ວກະຖືເອົາພຸດທຳສົງເປັນທີ່ເພິ່ງ ເຂົ້າໃຈບໍ່ລະ? ໂດຍອານິສົງແຫ່ງການຖວາຍກະດູກຄາງ ກໍເລີຍຊິໄດ້ເປັນພະປັດເຈກອົງໜຶ່ງ ອັດຖິກະປັດເຈກະພຸດທະ ເປັນພະເຈກອົງໜຶ່ງ ມີອາຍຸຍືນພ້ອມເດ້ ແລ້ວກໍບໍ່ຄ່ອຍໄດ້ກິນອາຫານ ຈ່ອຍແຫ້ງ ມີແຕ່ໜັງຫຸ້ມກະດູກ ໄປບິນທະບາດທາງໃດກໍບໍ່ຄ່ອຍໄດ້ກິນ ແຕ່ກໍບໍ່ຕາຍ. ແມ່ນຫາກິນອີ່ຫຍັງທີ່ເກັບມາໄດ້ຈັ່ງຊີ້ ກໍສະດຸດ ລົ້ມຫົວສັກ ເຮັດໃຫ້ອາຫານເປື້ອນໄປນຳດິນ ກໍເກັບກິນໄປນຳດິນນັ້ນແຫຼະ ກໍກິນແບບນັ້ນແຫຼະ. ນັ້ນແຫຼະ ຈັ່ງຊັ້ນເດ ບາງທີເຂົາເອົາ ຢ່າງດີສຸດກໍຄືເຂົາເອົາອາຫານບູດໄປຖິ້ມ. ກໍຖາມເຂົານັ້ນແຫຼະວ່າ ນ້ອງຍິງ ເອົາມາຖິ້ມໃສ່ບາດໃຫ້ອາດຕະມາກໍໄດ້ ກໍໄດ້ກິນ ເປັນອາຫານບູດອາຫານເນົ່າ ວ່າລາວເປັນຄົນອິດສາຄົນເບິດຊຸແນວໂລດ ຈັ່ງຊັ້ນແຫຼ້ວ. ແຕ່ວ່າກໍພົ້ນຢູ່ດອກ ແຕ່ຊິໄດ້ກິນອາຫານອີ່ມມື້ສຸດທ້າຍ ກໍພໍດີກັບຕາຍ ເໝືອນກັນກັບພະອົງນັ້ນແຫຼະ. ຈັກຊື່ວ່າໃດລະ ລືມລະ ພະອົງນັ້ນກໍເລີຍ ຮູບເລື່ອງລາວຂຶ້ນໃຫ້ຢູ່ເດ້ ແຕ່ວ່າຈື່ຊື່ບໍ່ໄດ້. ນີ້ພະອົງນັ້ນ ຫຍັງລະ ທີ່ທຸບຕີອັນພະອະລະຫັນນັ້ນແຫຼະ. ເລື່ອງລາວຂຶ້ນຢູ່ຕອນນີ້ ແຕ່ວ່າຊິເອີ່ຍຊື່ເອີ່ຍບໍ່ໄດ້. ຈັ່ງຊັ້ນລະ ຈັ່ງວ່າພວກເຮົານັ້ນ ຖ້າພວກເຮົາບໍ່ອາດສາມາດພົ້ນໄດ້ ພວກເຮົາໄດ້ຮັບເບິດທຸກຢ່າງເດີ. ພວກເຈົ້າຂົ້ວແມງກີນູນຈັກໂຕ. ທີ່ເວົ້ານີ້ບໍ່ແມ່ນໄປເປັນແມງກີນູນເລີຍເດ້ ຖ້າຜູ້ໃດພາດ ຮູ້ຈັກບໍ່? ຕົກນະລົກ ຫຼືເປັນເປດແລ້ວ ບາດນີ້ພວກເຈົ້າຊິຕໍ່ພົບຕໍ່ຊາດ ຊິເອົາຫຍັງມາເປັນເຄື່ອງເຕືອນສະຕິເຈົ້າຂອງ ເມື່ອມັນຢູ່ໃນນະລົກແລ້ວ ເມື່ອມັນຢູ່ໃນເປດແລ້ວ ຫຼືລົງໄປສູ່ເດຍລະສານອັນໃດອັນໜຶ່ງແລ້ວ ມັນຊິຕໍ່ສັດເດຍລະສານ ບໍ່ແມ່ນໄດ້ວ່າມັນບໍ່ບາບ. ນີ້ຄືທຳມະ ນີ້ຄືຄວາມຈິງ. ເດຍລະສານກໍທຳບຸນໄດ້ ທຳບາບໄດ້ ເຂົ້າໃຈບໍ່ນີ້? ເດຍລະສານກໍໄປສະຫວັນພົມມະໂລກໄດ້ ເດຍລະສານບໍ່ບັນລຸອີ່ຫຍັງໄດ້ດອກ ແຕ່ວ່າສາມາດຮັບບຸນຮັບບາບທີ່ຕົວເອງກະທຳໄດ້ເໝືອນກັນ ເຫັນບໍ່ລະ? ນີ້ຄືທຳມະ ນີ້ຄືຄວາມຈິງ. ສັດເດຍລະສານອື່ນໆນີ້ ຄ້າງຄາວກໍໄປເກີດເປັນເທວະດາໄດ້ ກັບລົງມາຊາດນີ້ກໍມາບວດນຳພະພຸດທະເຈົ້າກໍບັນລຸໄດ້ ແມ່ນບໍ່ຊັ້ນ? ເທວະດາກົບ ຈັ່ງຊີ້ແລ້ວ ກົບກໍແຄ່ນັ່ງຈື່ເອົາຄຳສອນ ຄຳສວດມົນທີ່ພະເພິ່ນທຳວັດຊຸມື້ ຊຸມື້ ຈັກ 4 ໂມງເຄິ່ງ 5 ໂມງຈັ່ງຊີ້ແໝ ເຂົາຕີຫົວປົວະ ເຢັນວາບຂຶ້ນຢູ່ເທິງສະຫວັນກໍຍັງໄດ້. ນັ້ນແຫຼະ ເດຍລະສານ ໝາກໍເປັນພົມໄດ້ ເຫັນບໍ່? ຈັບພາພະຕາຍ ຈັ່ງຊີ້ມັນກໍມີ. ຈິດເປັນອາລົມໜຶ່ງ ພຽງແຄ່ປະຖະມະຊານ ເບິ່ງທຳມະດາວ່າ ປາດຸກມື້ນີ້ ຟັງພະອົງນັ້ນສວດກຸສະລາທຳມາ ກຸສະລາທຳມາ ເພິ່ນທ່ອງບໍ່ທັນໄດ້ຄ່ອງ ເພິ່ນກໍເລີຍເອົາໜັງສືມາສວດ ພຸ້ນ ແຕ່ສະໄໝພະພຸດທະເຈົ້າກັດສະປະພຸ້ນ ແນ່ ກໍຍັງໄປໄດ້. ຊາດນີ້ກໍເລີຍມາເກີດເປັນພິກສຸທີ່ມັກນາງສິລິມານີ້ແຫຼະ. ຈັ່ງຊັ້ນແຫຼະ ພວກເຮົາບໍ່ອາຍເດຍລະສານບໍ່ວະ ເນາະ? ຕາຄອນຈະເອົາດີໆເດ້ເຈົ້າ. ຜູ້ໃດຕົກນະລົກ ຂ້ອຍຊິລົງໄປຈັດການເອງເດ້ ຂ້ອຍຊິບອກໃຫ້ເດ້. ຂ້ອຍເວົ້າໄດ້ຂວານ ອີປິກຂ້ອຍກໍປ່ຽນໃໝ່ແລ້ວເດ້. ເອົາໄມ້ກ້ອນຫີນນີ້ແຫຼະ ມັນຈັ່ງ ຫີນພູແໝ ຫີນແກຣນິດແໝ ເນາະ. ສູເຮັດກົມໆໃຫ້ກູແດ່ ກູຊິເອົາໄປທຸບຄົນວ່າຊັ້ນ. ບໍ່ໄດ້ວ່າຈະໄປຖີບຜູ້ໃດຂຶ້ນເດ້ ແຕ່ຊ້ຳທຸບລົງມັນໜັກກວ່າເກົ່າເດ້. ແນວສອນໃຫ້ອັນນີ້ມັນງ່າຍຄັກ ແສນງ່າຍໄປແຮງແລ້ວ ເຫັນບໍ່? ຜູ້ໃດຕັ້ງໃຈມາແລ້ວຟັງເຮັດນຳເຂົາໂລດ ບໍ່ຕ້ອງສົງໄສຫຍັງ. ຫາງຄົນເຫັນເຂົາເວົ້າບໍ່ເຖິງນາທີກໍເປັນແນ່ ຊັ້ນຕົວະ. ທີ່ມັນບໍ່ເປັນເພາະວ່າມັນທຽບ ມັນບໍ່ຖິ້ມຂອງເກົ່າ ບໍ່ຖິ້ມສັນຍາເກົ່າ ສັນຍາເດີມ ຄວາມຮູ້ຈຳ. ແມ່ນຢູ່ບໍ່? ອົງນັ້ນຄືວ່າຈັ່ງຊັ້ນ ອົງນີ້ຄືວ່າຈັ່ງຊີ້ນະ. ຈັ່ງຊັ້ນແລ້ວ ບໍ່ໄດ້ຮູ້ຈັກ ສ້າງກຳມະຖານຂຶ້ນມາອັນໃດອັນໜຶ່ງເປັນເຄື່ອງຢູ່ ນີ້ຄືເຮົາເຮັດຢູ່ດຽວນີ້ແຫຼະ. ຊົງຊານຈະເລີນຊານໂດຍອານາປານະສະຕິ ເຮັດຄວາມຮູ້ສຶກນິ້ມນວນກາງໜ້າຜາກ ແນ່ ເພິ່ນກໍເອີ້ນຈິດຕັ້ງໝັ້ນຫັ້ນຕົວະ ສ່ຳນັ້ນໜຶ່ງເນາະ. ນັ້ນແຫຼະ ທີ່ເວົ້າມານີ້ ທຸກຄົນ ຖ້າເຮົາໄດ້ພາດລົງໄປແລ້ວ ມັນຕໍ່ເດ້ ຊິບອກໃຫ້ເດີ ມັນຕໍ່ໄປທາງຕ່ຳເດ້. ຖ້າຂຶ້ນໄປທາງສູງ ມັນຕໍ່ສູງໄດ້ຢູ່ເດ້ ຕໍ່ ມັນໄປທາງຕ່ຳທີ່ມັນຕໍ່ຕ່ຳ ຮູ້ຈັກບໍ່ນີ້? ໄປພາດ ຕົກນະລົກແລ້ວ ໂອ້ຍ ລຽງລຳດັບເອົາບາດນີ້ ນະລົກອັນໜຶ່ງໆນັ້ນນະ ບໍລິວານມັນ 2000 ບໍ່ແມ່ນມື້ດຽວຊິແລ້ວສິ້ນ 2000 ເດ້. ໂລກເກີດດັບຢູ່ຈັກເທື່ອແລ້ວ ຊິວ່າຊິສິ້ນ 2000 ແຫ່ງນະລົກແຕ່ລະອັນ ໂອ້ຍ ຊິທຳມະດາບໍ່? ເວົ້າແລ້ວ ໂອ້ຍ ອຸກອັ່ງຄືຫຍັງນີ້. ມັນແມ່ນທຳມະດາ ອັນນີ້ ເທິງເວົ້າເທິງຫົວນີ້ ມັນອຸກອັ່ງຄືຫຍັງນີ້ເດ້. ໄປເບິ່ງອາຍຸນະລົກແຕ່ລະອັນແຕ່ລະອັນ ຫູຍ ເທົ່ານັ້ນເທົ່ານີ້ 2000 ລ້ານປີເທົ່າກັບ 1 ວັນຈັ່ງຊີ້ແໝ ແມ່ມຶງບາດນີ້ ໂອ້ຍ 1600 ລ້ານປີເທົ່າກັບ 1 ວັນ ມັນ 1600 ລ້ານປີມະນຸດເທົ່າກັບ 1 ວັນນະລົກຈັ່ງຊີ້ແໝ ໂອ້ຍ ເນາະ. ຜູ້ໃດບໍ່ເຊື່ອກໍລົງໄປເບິ່ງຕິ. ດ່າກູນີ້ຄັກໆສາກ່ອນລະ ມຶງໄດ້ລົງແນ່ ດ່າໂລດ ດ່າຈົນຮອດຕາຍພຸ້ນເນາະ. ມັນຊິຮູ້ຈັກດອກ ໄປອ່ອນໆກໍໄດ້ ໄປແຄ່ວ່າ 70 ບໍ່ຫາທາງນັ້ນດອກ ໄປແຄ່ 70 ລ້ານປີມະນຸດເທົ່າກັບ 1 ວັນນະລົກນັ້ນກໍໄປ ໄປລອງເບິ່ງເນາະ. ໄປແຄ່ເວຕະນີນະລົກນັ້ນກໍໄດ້ ເຈັບປວດແສບຮ້ອນ ມັນອິດສາລິດສະຍາເນາະ. ພວກນີ້ຢູ່ໃນນະລົກເຈັບປວດແສບຮ້ອນ. ວ່າຊັ້ນກໍອຸສຸດທະນະລົກນີ້ ເອົາອ່ອນຂຶ້ນມາຈັກໜ່ອຍ ອຸສຸດທະນະລົກ ນະລົກຂີ້ເຖົ້າຮ້ອນ ແມ່ນເຖົ້າຕິ ຖ່ານເພີງແດງກຶບ ເປັນຂີ້ເຖົ້າກົບຄົນໄວ້ບາດນີ້ ເອີ້ນອຸສຸດທະ ວ່າຊັ້ນບໍ່ລະ. ນັ້ນແຫຼະ ເຮົາມີໂອກາດແລ້ວຢ່າພາດ ງ່າຍໆ ທີ່ພາເຮັດຢູ່ດຽວນີ້ກໍເລີຍ ເຜື່ອຜູ້ໃດວ່າມັນງ່າຍຫຼາຍກໍໄປໝ່ອງມັນຍາກເນາະ ໄປໝ່ອງມັນຍາກເດີ. ນັ້ນແຫຼະ ແຕ່ສັ່ງສົມສິ່ງທີ່ມັນເປັນກຸສົນຊະ ແລ້ວກໍສຳນຶກສຳນຽກເອົາແດ່ ໃຜກໍດີ ຍົດຖາບັນດາສັກຂອງເຈົ້ານັ້ນ ລະວັງ ໃຊ້ເປັນກໍເປັນ ໃຊ້ໃຫ້ຕາຍກໍຕາຍເດ້ ຕາຍຈາກຄຸນງາມຄວາມດີ. ເຈົ້າຊິເປັນນາຍພົນນາຍພັນຫຍັງກໍຊ່າງເຖາະ ບໍ່ໄດ້ມີຄວາມໝາຍເດ້ ຖ້າເຈົ້າບໍ່ມີຄຸນນະທຳ. ມັນຈະຂ້າເຈົ້າຕາຍຈາກຄຸນງາມຄວາມດີ ຂ້າເຈົ້າຕາຍຈາກກຸສົນ ຫຼົງໄຫຼໃນຍົດຖາບັນດາສັກ ຫຼົງໄຫຼນຳຄວາມມີເງິນມີອຳນາດ ຫຍັງກໍວ່າເຖາະ. ເປັນເສດຖີໃນເມືອງຄົນ ແຕ່ຈະໄປທຸກທົນໃນເມືອງຜີນີ້ ນີ້ທຳມະດາບໍ່? ທຸກທົນໃນນະລົກອະເວຈີພຸ້ນເດີ. ແຕ່ຄືວ່າລະວ່າເອົາແຕ່ນະລົກມາຂູ່ເຂົາເນາະ. ກູບໍ່ເຫັນຂີ່ຊ້າງສູບຢາມາດອກວ່າ ຈັ່ງຊັ້ນແຫຼ້ວ ບໍ່ຂີ່ດອກ ມີແຕ່ສູຖືກຢຽບມັນນະ. ແລ້ວເວລາໃດຢາກຮູ້ຈັກນະລົກດິບ ເວລາໃດທີ່ໂກດກຽດ ຄຽດແຄ້ນ ຢາກຂ້າຜູ້ນັ້ນຜູ້ນີ້ ຢາກທຳລາຍຄົນນັ້ນຄົນນີ້ ນັ້ນລະນະລົກດິບໆ ນະລົກທີ່ມີຊີວິດຢູ່ນັ້ນນະ ຈັກບໍ່ລະ? ແຕ່ວ່າຕາຍຈິງແລ້ວນະລົກສຸກ ຕາຍແລ້ວໜັກກວ່ານັ້ນອີກບາດນີ້. ເຈົ້າເລົ່າຮ້ອນກະວົນກະວາຍໃນຄວາມຮູ້ສຶກພຽງໃດ ເຈົ້າກໍຕ້ອງລົງໄປຕາມນັ້ນ ຈັກບໍ່ລະ? ແລ້ວລວຍກໍລວຍໄປໂລດ ມັນຊິລວຍສ່ຳໃດວະ? ມັນບໍ່ມີປະໂຫຍດດອກ ຖ້າໄມ່ຊ່ວຍເຫຼືອຜູ້ອື່ນໂດຍໄມ່ຫວັງສິ່ງໃດຕອບແທນ ເຈົ້າວ່ານີ້. ຈັ່ງວ່າພວກເຮົາ ຕັ້ງແຕ່ເບິດຊີວິດມານີ້ ໄດ້ເຮັດອີ່ຫຍັງໄວ້ເພື່ອໃຜຢູ່ບໍ່ເນາະ? ສຳນຶກສຳລຽກ ປະມວນເບິ່ງເດີ ໃນຊີວິດເຮົາ ແຕ່ຈຳຄວາມໄດ້ຈົນເທົ່າດຽວນີ້ ເຄີຍຊ່ອຍອີ່ຫຍັງຜູ້ໃດໂດຍບໍ່ຫວັງສິ່ງໃດຕອບແທນບໍ່? ມີຈັກເທື່ອບໍ່ບຸ? ຢ້ານບໍ່ມີຢູ່ເນາະ. ນ້ອຍໆ ທຳນ້ອຍແຕ່ວ່າອ້າງວ່າຕົວເອງທຳມາກເດ້ຄົນເນາະ. ຈັ່ງຊັ້ນແລ້ວ ທຳນ້ອຍໆ ແຕ່ວ່າອ້າງຕົວເອງທຳມາກ. ສ່ວນຜູ້ທຳມາກໆ ຄົນທີ່ເຂົາເຈົ້າເສຍສະຫຼະຈິງ ຍັງວ່າຕົວເອງທຳພຽງແຄ່ນ້ອຍນິດດຽວເອງເດ້ ຈັ່ງຊັ້ນເດ້. ແລ້ວບັນດິດນັກປາດ ເຂົາຢ້ານເຂົາຍາກຈົນ ເຂົາຈຶ່ງໃຫ້ທານເດ້ເນາະ. ແຕ່ວ່າຄົນລ່ຳລວຍແທ້ໆ ຢ້ານແຕ່ຕົວເອງຈົນ ບໍ່ໃຫ້ທານທີ່ໄຫນໄດ້ ມັນທຸກທີ່ສຸດ ຈັກບໍ່ລະ? ຄົນທີ່ສະຫຼະທຸກຢ່າງ ຈັກໄດ້ທຸກຢ່າງ ແຕ່ເຂົາໄມ່ເອົາສັກຢ່າງ ຈັກບໍ່ລະ? ຄົນທີ່ຄິດວ່າຕົວເອງມີທຸກຢ່າງ ຈັກທຸກທີ່ສຸດ ຈັກວ່າທຸກ ບໍ່ຕ້ອງຫ່ວງໜ້າ. ຖ້າເຮົາໄດ້ພາດເປັນເດຍລະສານແລ້ວ ຕໍ່ເລີຍເດີ ຊິບອກໃຫ້. ວ່າໄປເປັນໝາແລ້ວນີ້ ໝາຫາກໍກັດໜູ ບາບບໍ່? ບາບ ໄດ້ຮັບໂທດເໝືອນກັນ ກັດໜູ ກັດໄກ່ເຂົາ ກັດໄກ່ ກັດເປັດ ສາລະພັດ ກັດຄົນ ແມ້ກະທັ່ງເຮົາພະສົງອົງເຈົ້າ ເຈດຕະນາມັນໄປທາງໃດ ກະໂຊກກະຊາກໃຫ້ຄືຊິກັດ ນັ້ນແຫຼະ ຢ່າງຊວຍທີ່ສຸດອີກຄືກັນເດ້ນັ້ນນະ. ບໍ່ໄດ້ແມ່ນເດ້ວ່າມັນບໍ່ບາບ ຈັກບໍ່ລະ? ຈັ່ງຊັ້ນແຫຼະເວີຍ. ຖ້າມັນດີ ມັນກໍເຮັດດີໄດ້ຄືກັນເດ້ບັດນີ້. ໂຄສະກະເທບພະບຸດກໍຍັງ ພໍຕາພະມາແລ້ວນີ້ ຫອນແລ້ວ ຫອນໄປບອກ ພະມາແລ້ວ ພະມາແລ້ວ ເຮືອນນັ້ນເຮືອນນີ້ ແລ່ນໄປ ເຫົ່າແງ່ງໆຂຶ້ນ ກໍໄປຕໍ່ໄປ ຫຼັງນັ້ນ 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 ບາດຊິຕາຍ ຈິດສຸດທ້າຍມັນຄິດເຖິງພະອົງ ມັນຍັງໄປສະຫວັນໄດ້ແມເນາະ. ມັນຈັ່ງຊັ້ນຕົວະ ພະ ໝາ ສັດເດຍລະສານກໍຍັງທຳບຸນໄດ້ແມ. ຄົນເດຍລະສານຊິທຳບໍ່ໄດ້ບໍ່ວະ? ຮູ້ຈັກບໍ່ ຄົນເດຍລະສານ? ຈັ່ງຊັ້ນຕົວະ ມັນເລວກວ່າເດຍລະສານອີກພຸ້ນຕົວະ ບໍ່ທຳມະດາເດ້. ໂຫດຮ້າຍທີ່ສຸດກໍມະນຸດນີ້ແຫຼະ ມັນຊິແມ່ນແມ່ງຫຍັງເນາະ. ຈັ່ງຊັ້ນຕົວະ ເອົາເບິ່ງດູ ຄິດເບິ່ງດູ ຖ້າວ່າບໍ່ແມ່ນ ກິນກຸ້ງດິບໆ ສົດໆ ນະ ເອົາ ເທິງກິນເທິງຫົວລໍກັນເນາະ ແມ່ນວ່າຊັ້ນ. ພວກອັນຕ່າງປະເທດ ຍີ່ປຸ່ນອີ່ຫຍັງກໍຊ່າງ ມັນກໍກິນດິບໆ ສົດໆ ຢູ່ເດ້ລະ ປາໝຶກ ປາໝຶກກໍເລີຍເນາະ ຫຼາຍຢ່າງເດ້. ແລ້ວພວກເຮົາເດ້ ວ້າຍ ປາຊິວດິບຕະກີ້ເນາະ ຕຳບັກຫຸ່ງມາຖາດບັກໃຫຍ່ ແກະອີ່ປູນ້ອຍພໍດີ ມັນໆ ນີ້ ຍາມນີ້ລະນີ້ເນາະ. ນຳປາຂອດມື້ນີ້ ຕຳຈັກກຸ້ງ ຈັກຊິວ ຈັກຫອຍດິບ ຫອຍໂຂງ ຫອຍ ຊຸຢ່າງລະ. ໂອ້ຍ ບໍ່ທຳມະດາເດ້. ບາດນີ້ແນວແຊບມັນງົວຄວາຍເດ້ບາດນີ້ເນາະ ງົວຈີ່ປໍຫັ້ນແຊບ ຈັ່ງຊັ້ນແຫຼ້ວ ເນື້ອມັນເຕັ້ນດຶກໆ ໂອ້ຍ ແຊບວ່າເດ້. ເລືອດຍ້ອຍມານຳປາກນຳຫຍັງນີ້ເນາະ. ໂຫດຮ້າຍເດ້ ແມ່ນບໍ່ຊັ້ນ? ຄິດວ່າເຈົ້າຂອງປະເສີດຕິ ແລ້ວຂ້າຜູ້ອື່ນກິນ. ຖ້າເຮົາພາດລົງໄປເປັນເດຍລະສານໄດ້ໜຶ່ງ ຖ້າມັນຕໍ່ໄປທາງບຸນກໍບຸນຄືກັນ ຖ້າມັນຕໍ່ໄປທາງບາບນີ້ສ່ວນມາກ ຈັກບໍ່ລະ? ຕໍ່ໄປທາງບາບເດີ້ ມັນກໍທຳບາບໄດ້ຄືກັນ. ກາ ຕອນນີ້ກໍຍັງເປັນການະລົກຢູ່ເດ້ ຮູ້ຈັກບໍ່ນີ້? ສະໄໝພະພຸດທະເຈົ້າ ພຸດທະກັດສະປະເດ້ນີ້ ເຂົາຫາບເຂົ້ານະ ຕອນແຕ້ນ ຕອນແຕ້ນໄປ ເຂົາເຈົ້າຊິໄປຈັງຫັນ ຈັກບໍ່ລະ? ຫາບອອນແອນ ອອນແອນໄປ ອີກາພຸ້ນ ຢູ່ເທິງກົກໄມ້ ພໍແຕ່ຫຼຽວເຫັນປີ້ງປາ ປາຂາວປາສູດ ຈິ້ວລົງມາເລີຍ ມາຮອດປຶບກໍຄາບເອົາຢູ່ຫຼັງກະຕ່າເຂົາເຈົ້າຄອດໄປນັ້ນແຫຼະ ໄປ. ດຽວນີ້ກໍຍັງໄຟໄໝ້ຢູ່ດຽວນີ້ ເອົ້າ ທຳມະດາບໍ່? ນັ້ນແຫຼ້ວ ຕົກນະລົກບໍ່ຊັ້ນ? ຈິດໃຈຂອງຄົນທີ່ເຮັດໄວ້ນັ້ນ ຄືພຸ້ນ ໝາຍມຸ່ງເອົາໄປທານເປັນສັງຄະທານພຸ້ນ ເຂົາເຈົ້າໄປນະ ຢູ່ສະໄໝພຸດທະເຈົ້າກັດສະປະ. ເອົາ ຄິດເບິ່ງດູ ມັນພຸດທັນດອນໜຶ່ງແລ້ວເດ້ ມັນຍັງເປັນການະລົກຢູ່ນະ ຈັກບໍ່ນີ້? ຜູ້ໃດມີຕາດີກໍເຫັນຕົວະ ເວົ້າມານີ້ກໍເຫັນຢູ່ເດ້ ດຽວນີ້ໄໝ້ບຶ້ມໆຢູ່ ກາໃຫຍ່ພ້ອມ ບໍ່ທຳມະດາເດ້. ໂອ້ຍ ຮ່າງກາຍໃຫຍ່ຍາວເປັນໂຍດແມ່ເຈົ້າເອີຍ 16 ກິໂລພຸ້ນແໝ ເພື່ອຊິຮອງຮັບຄວາມເຈັບປວດ. ເສດຖີບາງຄົນທີ່ເປັນຄົນຂາຍໝູດຽວນີ້ ກໍເປັນເປດໝູຢູ່ດຽວນີ້ແຫຼະ. ບໍ່ແມ່ນສະໄໝພະພຸດທະເຈົ້ານີ້ເດ້ ທີ່ມັນເປັນເປດໝູຢູ່ນັ້ນ ພຸ້ນ ສະໄໝພຸດທະເຈົ້າອົງພຸ້ນ ເປດຊີ້ນເນື້ອ ອັນໝູ່ນີ້ ພະໂມກຄັນລາເພິ່ນເຫັນຢູ່ຂ້າງເຂົາຄິດຈະກູດ ເພື່ອເປັນປະຈັກພະຍານໃຫ້ພະພຸດທະເຈົ້າ ເຮົາກໍເປັນໄດ້ຄືກັນ. ເຮົາມາເປັນປະຈັກພະຍານນ້ອຍໆອັນໜຶ່ງກໍໄດ້ຫວາ ເຮົາກໍເຫັນຢູ່ດຽວນີ້ ດຽວນີ້ກໍເຫັນຢູ່ດຽວນີ້ ເວົ້າດຽວນີ້ກໍເຫັນດຽວນີ້ ແລ້ວມີປາກຮ້ອງເດ້ ອັນເປັນຄືກ້ອນສີ່ຫຼ່ຽມນີ້ແໝ ເຈົ້າ ທຳມະດາບໍ່? ຫອກດາບແລ້ວແຫຼະ ມັນພຸ່ງສຽບພຸ້ນສຽບພີ້ສຽບພີ້ ມີປາກ ກ້ອນຊີ້ນເນື້ອນັ້ນມີປາກ ຮ້ອງບໍ່ຕ້ອງຫ່ວງເລີຍ ສຽງຫວີດຂະໜາດ ມັນຄັນເດ້. ນັ້ນແຫຼ້ວ ບໍ່ວ່າແຕ່ພະໂມກຄັນລາເປັນພະຍານແລ້ວ ເຮົາກໍເຫັນ ເຮົາກໍເປັນພະຍານໄດ້ ເປັນພະຍານດຽວນີ້ລະ. ບໍ່ໄດ້ຢ້ານໃຜວ່າເດ້ເນາະ ວ່າຊ່າງແມ່ງເດ້. ເວົ້າໃຫ້ຫຼວງປູ່ນ້ອຍເວົ້າອີກກ່ອນ. ດ່າຄົນຢູ່ ຫັງດ່າຫົວ ເຮົາທຳໄມ່ໄດ້ ເຮົາທຳໄມ່ເປັນ. ອຸປະນິໄສຂອງໃຜຂອງມັນເນາະ ຄືເຂົາມາບອກໃຫ້ເຮົາສະແດງທຳ ບໍ່ໃຫ້ເວົ້າ ກໍອຸປະນິໄສ ມັນຊິທ່ອງໄວ້ ບໍ່ແມ່ນສະຄຣິບເດ້ ແນວໝູ່ນີ້ມັນພຸ່ງຂຶ້ນມາ ມັນກໍພຸ່ງໄປໂລດເດ້. ແຕ່ມີຄົນເຮັດໃສ່ສະດຸດກໍເຊົາໄປເລີຍເດ້ເນາະ. ໂອ້ຍ ຈັກຊິເນາະກັບໃຜດອກເນາະ ພະຍາຄອນ ຈັ່ງຊັ້ນແລ້ວ. ນັ້ນແຫຼະ ເຕືອນແຕ່ລະຄົນ ບໍ່ວ່າລວຍ ບໍ່ວ່າຈົນ ທຸກຄົນເກີດມາແລ້ວຕ້ອງຕາຍ ຫາກິນຊ່ຳຕາຍພຽງກັນ ສະເໝີກັນເບິດ ບໍ່ເລືອກເລີຍ ບໍ່ໄດ້ກ່ຽວກັນເລີຍ. ບໍ່ໄດ້ເລືອກດອກວ່າເຈົ້າຊິເປັນສາສະໜາໃດ ຫາກິນແຄ່ລໍວັນຕາຍສະເໝີກັນເບິດ. ບໍ່ໄດ້ເລືອກປະເທດ ບໍ່ໄດ້ເລືອກຊົນຊາດວັນນະ ເກີດມາຫາກິນພຽງແຄ່ຕາຍ. ໄດ້ຄວາມສຳນຶກສຳນຶກເອົາໄວ້ ແຕ່ວ່າຈິດນີ້ບໍ່ຕາຍ. ພວກເຈົ້າສັ່ງສົມສິ່ງໃດ ພວກກໍໄປຕາມສິ່ງນັ້ນ. ສິ່ງທີ່ພວກເຈົ້າກຳລັງມີອາລົມກັບມັນນັ້ນແຫຼະ ອາລົມຄວາມຮູ້ສຶກນັ້ນຊິພາພວກເຈົ້າເປັນພົບ. ເຮົາກໍສັ່ງສົມສິ່ງທີ່ເປັນກຸສົນໄວ້ຕົວະ ແມ່ນບໍ່ລະ? ຮູ້ຈັກກຸສົນບໍ່ດຽວນີ້? ແລ້ວຟັງທຳຈຶ່ງຈະເຂົ້າໃຈໄດ້. ຢ່າຄິດໄດ້ເມື່ອສາຍໄປແລ້ວ. ພວກສັດນະລົກຕັ້ງແຕ່ທຸສານະໂສກ ເຈັດພະພຸດທະເຈົ້າແລ້ວເດີ ພວກເຈົ້າເອີຍ ຢູ່ໃນນະລົກນັ້ນນະ. ຍາດ ອັນນັ້ນແຫຼະ ທຸສານະໂສນັ້ນນະ ຮູ້ຈັກວ່າ ມັນຍາວໂພດ ນິທານມັນນັ້ນນະ. ກັບໜຶ່ງຍັງໂຜ່ຂຶ້ນມາເວົ້າທຸລົງໄປລະ ເໝືອນໜຶ່ງ ສອງ ສາມ ສີ່ ເໝືອນວົນເປັນວົງກົມ. ຜູ້ນີ້ວ່າທຸ ຊິເວົ້າຕໍ່ໄປບໍ່ໄດ້ ລົງໄປ ຜູ້ນີ້ສະ ຜູ້ນີ້ຂຶ້ນມາສະນະ ຜູ້ນີ້ຂຶ້ນມາໂສ ແລ້ວຈົມລົງໄປ ກັບລະເທື່ອ. ທົດລອງບໍ່ ພະຍາຄອນເຈົ້າ? ກັບລະຄຳນີ້ ເບິ່ງດູນັ້ນ ເຈັດພະພຸດທະເຈົ້າແລ້ວແໝ. ແຕ່ວ່າພວກໂຄດົມເຮົານີ້ກໍຍັງ ຕອນນີ້ມັນຊິວ່າສະນັ້ນ ກໍລົງໄປອີກແລ້ວນີ້. ເພາະບາດນີ້ພະອະລິຍະເມດໄຕຂຶ້ນມາ ສະກໍນະໄປອີກ ມັນບໍ່ທັນໄດ້ແລ້ວງ່າຍເດ້. ກຳໄລຫຼາຍໆອີກ ໃນຊ່ວງລະຫວ່າງກັບນີ້. ພຸ້ນ ອັນຕະທານຕະລະກັບສິ້ນໄປແລ້ວ. ໂອ້ຍ ຈັກຍາມໃດຊິໄປເກີດ ອັນສາລະມັນຕະກັບ ຊິວ່າຊິຕັ້ງໂລກໃໝ່ຂຶ້ນມາອີກ ກໍທຳມະດາບໍ? ແລ້ວເປັນໄປຕາມກຳຂອງໝູ່ສັດເບິດລະ ຫຍັງກໍດີ. ແລ້ວພຸ້ນ ຊິວ່າພະພຸດທະເຈົ້າອົງນັ້ນຊິມາອີກ. ໂອ້ຍ ຜູ້ໃດບໍ່ເຊື່ອກໍຕາຍໄປ. ຕັດສິນລາວຢູ່ໃນນະລົກຂຸມທີ 18 ນັ້ນເດ້ ລາວວ່າທຳມະດາເດ້. ເຂົາມີແປດ ແຕ່ຖື 18 ກູເລີຍ ຈັ່ງຊະນະໝູ່ເນາະ. ເອົາບໍ່ ຕັດສິນເຈົ້າ ເຈົ້າຢາກຊະນະບໍ່? ເອົາ ສະມາທານ.